ရှေးရပရိသတ်များအားလုံးပဲမင်္ဂလာပါ။ပရိသတ်များအားလုံးကိုကျမတို့ရဲ့အောင်သူယူကျူး channel လေးကနေကြိုဆိုလိုက်ပါတယ်။ကျမတို့ channel လေးကနေပရိသတ်ကြီးတွဲဆက်ဝင်စားပွဲရာဆက်လန်းကောင်းနေကိုတင်ဆက်ပေးနေပါရနော်။ဒီနေ့မှလည်းပရိသတ်ကြီးတွဲရွေးချယ်ထားတဲ့ဆက်လန်းလေးရာစာရေးသူပုံရိပ်ရောင်ရေးသားထားတဲ့သတို့သမီးအတုဒုမဟုတ်အစာထိုးကံနေရဆိုရဲဆက်လန်းကောင်းလေးရဲ့အပိုင်းတစ်ကိုတင်ဆက်ပေးသွားမှာပါ။ကဲဒီရောပရိသတ်ကြီးအားဝင်းမော်ရိုး channel လေးကို like and subscribe လေးနဲ့ကူညီပေးကြပါအောင်ရှင်။နောက်ပြီးရောအသေးသေးတွေတင်နိုင်လဲသိရှိနိုင်စေဖို့အတွက်လည်းဘေးနာနိုတီခေါလောင်းလေးကိုလည်းတိတ်ပေးခဲ့ပါအောင်နော်။ဟုတ်ကဲ့ရှင့်ဒါဆိုခုပဲဆက်လန်းလေးစတင်လိုက်ပါမယ်။လက်မထက်ချင်ကျွန်တော်ချစ်သူအားလွယ်ပြီးဘသူ့မှာလက်မထက်နိုင်ဘူးဗျာ။အရာမိမအတင်းပေးစားနေရကြောင်းခွန်စစ်ဝေတယောက်မိဘတွေကိုကလကဆန်ပြုပြီးအော်ဟစ်နေရဲ့ဟဲ့သားမိမိတို့ကတားအတွက်စိတ်ချရအောင်မိဘဝတ်တရားတိုင်းလှုပ်ပေးရတာတားမှာငင်းပိုင်ခွင့်မရှိဘူးတိမအမီအမီတို့မွေးထားရတာလူနော်အယုံမဟုတ်ဘူးဗျကိုဖြစ်ချင်တဲ့အတိုင်းလိုက်လုံမနေနဲ့တားမှာလေခံစားချက်ဆိုတာရှိတယ်တားချစ်သူကြည်ပြားရလွယ်ပြီးဘသူ့မှာတားလက်မထက်နိုင်ဘူးခွန်စစ်ဝေမင်းမိခင်ဖြစ်သူနဲ့အပြိုင်ဆိုင်ပြောဆိုနေတဲ့ခွန်စစ်ဝေးမှာဒေါသထွက်ပြီးမျက်နာပြီးနေရနေတယ်။ကဲပါမြ။မင်းလဲခဏနေဦး။ခွန်။တာဖေဖေပြောတာခဏနားထောင်။ရံဖြစ်နေတဲ့တာမီနှစ်ယောက်ကြောင့်ဖခင်ကကြောင်းဝင်ဖြန့်ဖြေးလိုက်တယ်။ဟုတ်ဖေဖေ။တာခွန်။တာမှာချစ်သူရှိရဲဆိုတာတကယ်လား။တကယ်ပါဖေဖေ။တာမှာချစ်သူရှိရဲ။တာချစ်သူနာမည်ကကြည်ပြ။မြမသာဂုံဒူရန်တက်နေရင်။သူချစ်သူကြောင့်ဖခင်ဖြစ်သူကိုသေစိတ်ရှင်းပြလိုက်တယ်။ပပီကတားပြုံးပါယုံချင်တယ်။တားမှာချစ်သူရှိရဲဆိုရင်တခါလောက်အိမ်ကိုခေါ်ခဲ့ပြီးမိတ်ဆက်ပေးလေ။ဒါဆိုတားချစ်သူနဲ့သဘောတူအောင်တားအမေကိုဖေဖေနားချပေးမယ်။ဗျာတကယ်လားဖေဖေ။တကယ်ပေါ့ကွာ။ဖခင်ထံကပြောလိုက်တဲ့စကားကြောင့်ခွန်စစ်ဝေကြောင့်ပျော်ရင်ပျော်သွားရင်။ကိုငိမ့်အောင်ရှင်းမလို့ပြော။ဇနီးဖြစ်သူဆက်မပြောခင်နောက်လဲပြီးဇနီးကိုအချက်ပြလိုက်တယ်။ဟွန်းတော်မြလည်းမတက်တာတလို့လှုပ်ပြီးဆိုဖာပေါ်မှာသွားထိုင်နေရင်ဖေဖေဒါဆိုတာအပြင်ခဏသွားလိုက်အောင်မယ်နော်အေးကွာသွားသွားသွားအပြောင်လုံးနေရဲ့ခွန်စစ်ဝေကိုကြည့်ပြီးဖခင်ကခေါင်းတငိမ့်ငိမ့်လှုပ်နေရဲ့ခွန်စစ်ဝေအပြင်ထွက်သွားမှကိုငိမ့်အောင်လာပါဦးရှင်ရှေးမဟုတ်ပါဘူးကွာငိမ့်အောင်မသိရဲ့ရှာမရှိနဲ့လာဆိုလာလာပါပြီကွာဘာဖြစ်ပြန်ပြီလဲတော်ခွန်းကခွန်းကိုဘာလို့မြောက်ပေးနေရလဲမတော်လို့မကောင်းတဲ့မိန်းမနဲ့တွေ့ရင်တားဘွားပဲပြက်မှာတော့မှစဉ်းစားညံမရှိဘူးလားအိုးကွာမင်းကလေငါလေးစဉ်းစားတတ်ပါရဲ့ကွာတာခွန်ဒီလူမှမပြောရင်သူ့အခြေအနေကပိုဆိုးကုန်မှာသူချစ်သူရှိရဲပြောတာသူခေါ်လိုက်သူ့ကောင်မလေးအခြေအနေကဲခတ်ပြီးဘယ်လိုဆက်လုပ်သင့်လဲဆိုတာနောက်မှတိုင်ပင်လဲရတာပဲအေးပါတော်ခုလိုဖော်လျှော့လုံနေတာကမကောင်းတဲ့မိန်းမနဲ့တွေ့လို့ကတော့တော်မလွယ်ဘူးမှဟွန်းပြောရင်းနဲ့ခြေအောက်ဆောက်ပြီးထထွက်သွားရင်ဟွန်းဒီသားမိသားနေရတဲ့ငါဘွားကလည်းမလွယ်ပါလားနော်ဦးငိမ့်အောင်လည်းတက်ပြင်းရှင်ကြီးခြာကရှင်မောနေရဲ့ရှင်ဒီနေ့နင်တို့အိမ်ကဘာရင်ချက်ပြီးထဲ့လာတာလဲငါတို့အိမ်ကငပီကျန်နဲ့ဘဲဦးကျော်ရဲ့တော့ဟွစားကောင်းမဲ့ပုံလေးပဲဟင်းမမြရသေးဘူးနမယ်ပြောအောင်မဲ့ရှိသေးကောက်သေးမခမသေတများများကြနေရဲ့ထိုအခါဟဲ့ကောက်သေးမဟင်းမမြရသေးဘူးသေကြမနေနဲ့အခုနေအောင်တော်တော်မြင့်နေပြီကိုနေရာကိုပြီးအောင်ဆိုင်တော်ကြထမင်းစားနောက်ကြနေပြီဟုတ်ကဲ့ပါမက်အေးရဲ့အငြင်းရဲ့ဆရာကြီးဝင်ဝင်လှုပ်တယ်မပြောလိုက်ချင်ဆရာကြီးမဟုတ်ဘူးဆရာမအေးဆရာမဟုတ်ပါပြီတော့ထိုတန်တွေကတော့ရွာအနောက်ပိုင်းလဲကွင်းပြင်နေတဲ့မှာကောက်ဆိုင်နေရဲ့ရွာသူတွေရဲ့အတံမှာပဲထိုရွာသူတွေကတော့ကောက်ဆိုင်ပြိုးနှုတ်ရမှာလက်မနေကြသလိုအလူမင်္ဂလာဆောင်ရှိရင်လဲဝိုင်းကူလို့ဖို့လက်မနေကြသူတွေပါစကားတပြောပြောနဲ့ကောက်ဆိုင်နေရင်နီးလက်စာထမင်းစားခြင်းကိုရောက်ရှိလာရင်အမလီအခုမှပဲခါဆန့်ရတော့ရှင်လဲလက်ကတင်ပြီးအရေးရာရဲ့နေရာမှာပြစ်ထိုင်ရင်းနဲ့ညင်းညူလိုက်တယ်ဟုတ်ပါ၏ဒီနေ့နေရလဲပူစိုက်ခွက်ကလည်းကျေတော့ပိုပင်ပန်းတယ်လို့ပဲရွှန်းလို့ပဲကောက်သေးမှဝင်ပြီးညီးပြန်နေအမတော်ရောရဲ့လဲခွက်ကတူတူပါပဲအပြင်းထူတဲ့အနေနဲ့မထူရဲနေပဲကွာစကားများမနေနဲ့လာထမင်းစားကြမယ်ခမကိုလက်တစ်ဖက်ကနေရက်တောင်သဘောမျိုးရက်ရင်ကောက်သေးမနဲ့ရွှန်းကိုပါပြောဆိုလိုက်တယ်ရွှန်းရေဆရာမကြီးဒေါ်အေးရတော့လာပြီထမင်းစိုက်တာဖွင့်တော့ဟေ့အေးပါတော့သုံးယောက်သားပါလာရဲ့ထမင်းကြိုက်ကိုစီဖွင့်ပြီးသူဟင်းကိုခန့်ကိုဟင်းသူခန့်စားကြရင်ကြည်ပြကံရင်ပြင်ကိုငေးနေတော့နောက်ခါခေါ်တန်းကြောင့်ဩခွန်ရောက်လာပြီလားခွန်စစ်ဝေကိုပြုံးပြရင်နဲ့ပြန်မေးလိုက်တယ်စောင့်နေရကြာသွားပြီလားကြည်ပြမကြသေးပါဘူးခွန်ရဲ့ကြည်ပြလည်းခုမှရောက်တာဒါနဲ့လေပါလို့တွေးဖို့ချိန်တာလေခွန်ရဲ့ခ
คงเสียเวียนเนี่ยจีบยาวนี่ยาวมาเชิดตัวมาจ้าชีสามาจ้าแต่ใช่มาจ้าตัวเองบ้างอดีตเรียนเรียนมาด้วยลูกมีอาชีพนี่ยาวตัวตัวตัวตาตัวหลานลูกยาวหลังตาเพี้ยเจจีบยามามีมากองดูแทนจังตัวเพี้ยบีคงเสียเวียจังปีเวียพ่อยอยู่ยังสังสายนี่ตัวมาจีบยาคงเสียเวียบอกสิ่งจีเลยลูกมีอาชีพเชิดตัวลูกที่ยังตัวตาตัวหลานลูกต่อเลยแต่แกยังจ้าคงเสียเวียตัวมาตาเป็นอดีตไม่แค่มาแล้วเมื่อไงอ่ะมันไงอ่ะแต่ยังจะข้ามยาตาตัวเกินไปเองตั
เอเยจีเอสัวป้าเล็กคนเองไม่เนียร์เลยไม่เปลี่ยวเอเลียกันบางคนดังเลยเด็กคู่มันเนียร์ตัวตัวทายเองจีบยาใส่ไม่เสียตัวเปลี่ยวมือมือเนี่ยไม่ไรเจ้แต่แกรอลี่กูเอียพี่เนี่ยมียาจีบยาเนี่ยด้วยเจนี่อ่ะเช่คนสวีสก้าเจ้าจีบยาเนี่ยลงผิวตัวเองเอร่าจีบยากูมีบ้าวิวไล่ด้วยปีไหนมาเลยไม่เชื่อนายองค์จีบยาปากกิสักคนเองมีบ้าวิวไล่ด้วยยามาเลยมาไล่นายองค์น้องคนเฮ้จีบยาไม่รู้เปลี่ยวไล่ด่าเลย กูเนี่ยจีบยาฉันนี่จ่ายสิสั่งยี่ลีกูมีบ้าอยู่หลายด้วยปีอ่ะจีบยาจะค่อยๆตัวสิลูละอ๋ออันนั้นเราไม่ห้องกว่าจีบยาไปอยู่บนต้นเนี่ยจังดีแล้วเช้าผู้สัวจีบยาจะก็สามารถพิอเป็นคนสิวจีไรเจ้ต้นเนี่ยจังน่ะแล้วเช้าปีมาสัตว์ลูไม่ยาวละเฮ้จีบยาเจ้าปีสองต้นเช่นดีจังปีอ๋อลุลุลเล็บเล็บเช่นไหนคงจีบยาเลยกว่ากูจะดีเล่าเรื่องมาไม่ลายอ๋อไปอยู่ละคงเย่จีบยาเอาขึ้นรถไปเนาะ จีบยาเอาคนรู้ป่ะเนาะจีบยาไอ้เด็กคู่เราไม่ไล่ย้อนหนาวแต่เนี่ยลีเว่แต่เนี่ยลีเว่สั่งไปว่าเนาะคงไก่เนี่ยตัวมาแล้วกูตัวมาเปลี่ยนยองยิ่งเปลี่ยนเปล่าเลยเจ้เป็ดเจ้าไหนมาไม่เลยจีบยาตาบัวเราไล่ย้อนไปยามาบ่ใส่มาแต่มาตาเพี้ยจีบยาตาบัวสั่งเอาไล่ย้อนไปเลยยายไอ้เพี้ยยังไม่มีบ้าเรียวมีตัวมีบ่เปลี่ยนเปล่ายามาคนเดียวใส่เนี่ยไปกางเสื้อหนีเลยไอ้ชาติพ่อมาเนาะไอ้เพี้ยยิ่งแต่มีเปลี่
เลยตัวมาเลยช่วงฮะก็ใส่ยามาเปลี่ยนลาบีพากินเพื่อตัวออกคนนี้ช่วงอ่ะในเมื่อเราเนี่ยตาชีบีมีแต่โซนีบ้าช่วงตรงเนี่ยจะมีเวลามีกินเพื่อตัวส่งตัวใช้ตัวมาพากินยาไปชาจุยแก่บีช่วงเสร็จเอาเนี่ยที่ทาบีเสร็จเอาแต่คือตัวมันจะกินตัวมาพากินจ้ะจะเป็นเจ้าลูกจุยยันช่วยยาเลี้ยบไปเช่นนี้ใช่ไหมอ่ะงาก็ใส่ตัวมาพวานี่พากินอยู่เอาลูกจุยเปลี่ยนผิวสูนีไป เชื่อชูบีเอพีสิวแล้วพี่อ๋อเสียชีลูโอเคบีตัวมาขนาดกูมาปีเจนยี่แปดนี่เอเชียอยู่เชื่อชูแต่เสียบีพี่อ๋อเสียชีมาไทยนี่พักเห็นเท้าตัวมาเอาชีลาเกลี่ยเอพีชูบ้าพี่อ๋อเสียชีลูเลยพี่อ๋อมาตั้มยาตั้งกูเตียร์ออกมาใช่แต่เกี่ยบีแต่เกี่ยวว่าพี่อ๋อกูเป็นมีว่าเพื่อนตั้งเงี้ยฟงเสียเจ้าจ้าบีพี่อ๋อตั้งกูใจตัวเอ็มมาเตลูใหญ่ที่มาเอเลสอ่ะ สายเอ๋ป้อมมาใช่เลยสาวชวนเดชชาจีบีเอ็นเอาเอพีตั้มยี่เลยตะคุ้งเส้นสามีเอ๋ป้ามีอะไรตั้มยี่เอ๋เอ็มมาชวนเอพีอ่ะนี่เอาไปสิอะไรชวนตัวเองเอพีอยู่บนตัวสาวสาวมาเลยเอพีอยู่เจ้าเทียมมาช้าแค่ไหนชวนตะกุ้งมาเจ้าเอพีเนี่ยไปชวนมาลูกกันสาวไหมเงี้ยเสียเนี่ยพากันเนี่ยมาคุยบุญอาเจ้าชวนเจ้าเสียเวคีมาตัวเจ้ามาที่รู้ว่าไปหอบปั๊มเลยตั้มยี่เอ๋ตั้มยี่ป่วยยามาตั้มยี่จะเสียเอี้ยมาป้อ อภิยาตั้มมีไม่ใช่เลยกูกูก็ยูใส่ในมาดีเอ้เพื่อตั้มมีไม่ตัวลูกตั้มมีอภิยูจีเพื่อเอาหนูชูไปบ้างกูตัวมาเสนาพี่ก็เห็นพากันเชิดตัวสกับพี่ดังสุนาราเจ้าชวนเจ้าเอ็มอภิยูพี่เสียใจเนี่ยเสนาแต่พี่ยังลูกไปบ้างไหมชวนเพื่อยาเรที่จังใจไหมเพื่อยามาเอาลูกคู่ลูกไปอภิยูเช่นเช่นตาตาท่าไหนมา พากันไปเลี้ยงสัตว์เลี้ยงจะเจ็บเอาสู้กันไปยังมีเอาไว้ที่ตัวมาส่งพี่ไล่ไปทีนี้มาเราชวนเจ้าพากันเสนาได้เชิงกูมาตั้งตัวใจยันตัวยามเองนี่บ้างแต่ไม่เลยหูยาวเองพี่อยู่ฟงเสาพี่อ๋อฟงเนี่ยมาไม่ใช่เลี้ยงสัตว์ก็ต้องมาเอาไปเลยเอร่าสูอาเซียนพี่พี่เนี่ยเอ็งเจ้าเลยไหมตัวมีเอ็งสูบีอันนี้จะสาจะไม่เพียบบุเอร่าพี่พี่ตั้งเงี้ยเชิงเอ็งยันตะโบกเอาหนาตัวตาเลยลาจูไม่เจ้าลาไปตาไปไหม ตูตามาอภิโรมมีอันบูระเอรอกูบาตากางอาตัวไรจ้าลาตมีเลยก้าวมาตะแคงนี้ชิวพากันเทิดตัวเตช่ามาเลยชิวตีบาบีเพย์มันนี่ไงยามาเนี่ยชิวไม่มีนี่บาบีตมีเอ๋กูมาตีเย็นนี่ยาเซนคู่ตัวรอเพเพใส่ปูระปอปีอ๋อภาษาเอเนคีสังเอเดียวตัดจีท่าตุมยามโยสัวลูโซตะโคอาโกมีเงาไม่เข้าผู้ลีตัดจีสัวปูเรลูไม่ชิว เอ็มอาชวนตีบ้าบีภาษาเอโกเอาไว้เอเดตีชาลงจวางตีท่าบ้าเอกายได้ชวนเซนจีบ้าบี
ခရီးတစ်ခါမှမသွားဘူးရာကြောင့်ပတ်စံအေးကိုကိုနဲ့မကွာထားရမယ်ရှင်တယောက်မသိပါအေးအေးငါသမီးလေးတွားလန်းတာလို့လာလန်းဖြောက်ပါစေကွယ်ပီရဲ့ဆူနဲ့ပြေးပါစေဖေဖေကာဖာနီယောက်အပြန်လန်းနှုတ်ဆက်နေရောရှင်နေမြို့သွားမယ်ဆိုတာငါတို့ဘာလို့မပြောပါလဲအခုတော့နေအတွက်ဘာမှလည်းထည့်ပေးစရာမရှိဘူးကောက်သေးမကြောင်ရုံးလိုက်သွားမယ်ကားမထွက်မီပြေးလာပြီးတော့ရုံးကိုတွေးတော့ငိုပြီးတော့ပြောနေပါ යි ကောက်သေးမငါနေကိုခွဲသွားရတော့မှာတငယ်ချင်းကိုတွေးရနဲ့ရှင်လဲငွေရင်ပြေးဖက်လိုက်တယ်အမလီမောလိုက်တာမအေးရနောက်ကနေပြေးလာရင်ရုံးတို့နာရောက်တော့မောပန်းနေရင်အမလီမအေးရလေမအေးကောက်သေးမနဲ့ရှင်ဖန့်ကိုနေရာမှာမအေးကိုတွေ့ရနဲ့မအေးကိုပါနှစ်ယောက်သားရောဖန့်လိုက်ကြရင်ဟဲ့ဟဲ့ဘာဖြစ်ကြတာလဲငါနာမည်ခေါ်ပြီးမငိုကြနဲ့လေမသိရင်ငါအသေးသွားတာကြလို့မအေးဒီနေ့ရောဆီယာမကြီးမလုံနဲ့ရှင်နဲ့ခွဲရတော့မှာအတူတူငိုကြမယ်လာကောက်သေးမပြောစကားကြောင့်ငိုရအောင်ခက်လေးလားဟဲ့ရှင်ကအကြောင်းခဏသွားတတ်တာလေအပီပြောင်းတော့တာမှမဟုတ်တာငိုမနေနဲ့ရော့ရုံမျိုးတက်လက်ဆောင်ဟမ်ဘာကြီးလဲမအေးလက်ထရပိုက်လာတဲ့ဘူတီကိုရွှန်းထံဝင်ပေးလိုက်တယ်။ဘူတီလေမမြင်ဘူးလား။မြင်တယ်လေ။တာကြီးကိုမြို့ယူသွားရမှာလား။ယူသွားပေါ့။ဟိုရောက်ရင်ငါတို့လွမ်းတဲ့ချိန်တိုင်းအဘူတီကိုဖတ်ထားလိုက်။အလွမ်းဖြစ်အောင်လို့တငယ်ချင်းအတွက်လက်ဆောင်ရှာမရတဲ့အဆုံးခြံထဲကသူ့မိချက်ထားဖို့ခြံထားတဲ့ဘူတီကိုခိုးလာပြီးယူုံလက်ဆောင်ပေးခြင်းမှာ။ဒါကြီးတော်မခင်ချက်စားဖို့ခြံထားတဲ့ဘူတီမဟုတ်ဘူးလား။တော်ကြာကြုတ်ပါအရိုက်ခံထိနေမယ်နော်။ရှင်ကမရှူရဲပဲမအေးကိုပြန်ပြောလိုက်တယ်အမလေးအေးတော့မျိုးတက်မှာပါအရိုက်ခံချင်းရိုက်ခံကျုံနဲ့ကောက်သေးမှာပဲခံလိုက်ပါမယ်ယူမှာလားမရှိဘူးလားပြောယူမှာပေါ့ဟဲ့ပြီးရောရော့ဒါကငါနဲ့ကောက်သေးမှာတော့နှစ်ယောက်ပေါင်းပြီးစုထားရဲဟာနင့်ကိုပေးလိုက်မယ်ဟိုရောက်ရင်ငါတို့မေးမသွားရအောင်နော်မအေးနောက်ထပ်ကံပေးလာရဲ့အထုံမဲလေးကိုဖွင့်ကြည့်စင်ဟင်းပတ်စံနေပါလားဟုတ်တယ်ယုံငါတို့မဟုတ်ဖို့နဲ့စုထားရဟာရွာဖျားပွဲရောက်ရင်သုံးဖို့လေဒါပေမဲ့နေကငါတို့ထက်ပို့ရေးကြီးရောနင်းသုံးဖို့ပဲငါတို့ပေးလိုက်တာမလိုပါဘူးမဲ့အေးရဲ့မဲ့အေးတို့သုံးမှုသာယူထားလိုက်ပါနင်းမယူရင်ငါတို့စိတ်ဆိုးမှာနော်ဟင်သူမပြန်ပေးလဲမယူမှန်းသိနေရကြောင့်သူတို့စိတ်တန်းကြထုံငွေကိုယူလိုက်ရတယ်ဒါဆိုယွန်းသွားတော့မယ်နော်မဲ့အေးနဲ့ကောက်သေးမှယူမရှိရင်နှစ်ယောက်သာတက်အောင်နေကြနော်ရံမဖြစ်ကြနဲ့ကားပေါ်တက်ခန့်နေတငယ်ချင်းတွေကိုမှားကြနေရဲ့သွားတော့လေကားထွက်တော်မယ်အေးအေးငါသွားပြီဂယူးဆိုင်ကြနော်အဖေရှင်သွားပြီနော်အေးအေးလမ်းမှာဂယူးဆိုင်နော်တမီးလေးဟုတ်ကဲ့လက်ပြနှုတ်ဆက်ပြီးကားပေါ်တက်သွားရင်ကားလေးဟာမြန်ရွာမှာတရွေ့ပြီးထွက်ခွာသွားရင်ရှင်ထွက်သွားရဲ့ကားကိုကြည့်ပြီးကောက်သေးမခင်များငိုချလိုက်တယ်တိတ်ပါအေးရှင်ကဘွဲရရင်ပြန်လာမှာပါ तू ကငါတို့ကိုမေ့သွားရင်ဘလို့လုံမလဲမဲ့အေးရဲ့ရှင်ကြောင့်မသိရကြလို့ငငယ်လေးကပေါင်းလာတာသူဘလို့စိတ်သက်ရှိလဲနေအသိဆုံးလေကောက်သေးမရဲ့ဒါတော့ဒါပေါ်တော့သူကစိတ်ပူလို့ပြောတာပါပြောမနေနဲ့လာပြန်ကြမယ်နောက်ပြန်ကောက်ဆိုင်စေးရမှာအေးပါတော့ရှင်ရေငိုနေရဲ့ကောက်သေးမရဲ့ပခုံးကိုဖတ်ပြီးအရွာလေးပြန်ဝင်ရဲ့အလက်ဟဲ့မိအေးညီကျုပ်ချက်ဖို့ခြံထားရဲ့ဘူတီယူသွားတာမလားဘယ်မလဲအဲ့ဘူတီအမလေးအမေဒုံနဲ့နောက်ကလိုက်လာရဲ့မိခင်ဖြစ်သူကိုမြင်လာတဲ့မိရေတယောက်ချေခုံတုတ်ပြီးဖနောင်းနဲ့တင်သားတသားရဲ့ကြောက်ကိုလှည့်ပြေးတော့ရင်ဟဲ့ငါ့ကိုစောင်းလေမဲ့အေးငိုနေရင်လှည့်ပြေးသွားရဲ့မဲ့အေးကိုလှမ်းခေါ်နေရင်ကောက်သေးမညီလဲကြံ့ရပါမလားတေဖို့ပြင်တာနှစ်ကောင်သားတော့အမလီကြီးရောကျုံနဲ့မဆိုင်ပါဘူးတော့ပြေးပြီကြီးရောရေဘူတီတလုံးကြောက်ကောက်သေးမနဲ့မဲ့အေးရောနှစ်ဦးဖနောင်းနဲ့တင်သားတသားရဲ့ကြောက်ကိုခြေကုံတုတ်ပြီးရှေးစင်နောက်ဆင်ပြေးကြပါ၏ဟွန်းကြော်ရမနေတော်ရမှာနေရတဲ့ဘဝပါလားနော်အဖေမဲ့အေးကောက်သေးမနင်တို့အမြဲလွမ်းနေပါမယ်မဲရေးပေးလိုက်တဲ့ဘူတီကိုဖက်ပြီးကားပေါ်မှာငိုကြွေရင်လိုက်ပါလိုက်ပြန်လာပြီလားကွာခွန်စီဝင်အိမ်ထဲဝင်လိုက်တာနဲ့ဖခင်ကလှမ်းပေးလိုက်တယ်ဟုတ်ကဲ့အဖေဒါနဲ့သားမင်းကောင်မလေးခေါ်လာမယ်ဆိုဘယ်မလဲကွာအဖေချွေးမလေးမင်းကပြောခဲ့တဲ့စကားကြောင့်ခနဲ့ပြီးမေးချင်းမှာဟိုခိုလေးဖေကြည်ပြားမလိုက်ချင်ဘူးအတင်ငင်းတာကြောင့်မိဘတွေကိုပြန်ပြောပြရင်အခက်ကြုံနေရင်မပါခဲ့ဘူးမလားဘယ်ပါမလဲချစ်သူမှမရှိလားငါ့ကိုထာမျိုးလာမပတ်နဲ့ခွန်စစ်ဝေးမဟုတ်ပါဘူးမမေရတောင်းမှတကယ်ချစ်သူရှိပါရဲ့ရှိရင်ငါမျက်စိရှိခေါ်လာခဲ့လေအဲ့ဒါအပေါ်ကြီးပြောမနေနဲ့ခွန်စစ်ဝေးနောက်နေ့ရက်နေလို့မှမင်းချစ်သူဆိုရဲကောင်းမလေးခေါ်မလာငါစကားကိုမင်းနားထောင်ဖို့သာပြင်ထားပြီတော့ဟောဗျာစိတ်ညစ်ညစ်နဲ့ခေါင်းကိုတပြင်းပြင်းကုန်ရင်မိမိအခန်းထဲကိုဝင်လာလိုက်တယ်နောက်တနေ့မနေ့မှတော့တောင်းဒီနေ့ဖေဖေးတငယ်ချင်းတမီလေးအိမ်မှနေပြီးကြောင်းလာတတ်မှာအပြင်သွားရင်ဆင်းလာရဲ့ตาဖြစ်သူကိုကိုကြီးအောင်လှမ်းအောင်ပြောလိုက်တယ်။"အော်ဟုတ်ကဲ့
即便冷火炉端前的也睡着，怕给我连表扬他表皮十多来的，大哎呀白嘞！那个没给皮都单张，一边看那多么罗美，白嘞！大吃多是有吧？哼，没修牙的，我话冷火完的，阿美那边几多啊？阿么？当年也表示个张，娘没表来的，我打亏片那边喏。哦，把片片中，没表示个那么长的呀，只讲亏片那边大没。没管，顾大我表娃来了。表娃没，到时也干洗干洗么老的呢？到娃爸老没呢？到明仔表么老片的哟？到到家娃了，片那没哎，打造先片的样来没？打的个些鸡哟，看那老片多不呀是？先片看你没完没着，看是为片片背来呀的，你哟？今天俺们没睡的没来笑了嘛？哎呀，没多久不呀没？飘啊哭了，好的，到娃那了没有肚里了没赚钱，没多久了个，都硬靠那边没下没多钱的伢子多了。每天也是个叫空手为一只鸭蛋，妹妹，好家伙就很累吧了啊！当端下去的路，端下去那么多，俺还拿冲着下面楼那空手为端苦。哼，那个哪有的吃几杯，端就给吧，妹妹啊！谁们帮着把表演赶忙传开来的？给，可以的呀！像我外边鬼嘛，是要被批八杯，个别是被带下石油杯。路亚可以有上来出花路亚吧没变啊刚才也在等着熊武装家碰上里呢那天也不得有败比高武王身上来的那等着来小身上边呢我不如十多亚马哩哦那批比来的雷萨细大呗哈雷萨偷鸡有吗雷萨偷鸡也不算一股下身嗯我不算一股那天嘛不得的龙大半拉哩哦我呢没得来的不算一个我会得打的马哩高武王偷亚马没有你来得到中哪位都过度没钱卑微我为爱学员来来先嗯干哟不要断了俺们这样打不得有打的这样呗干奥不查我为得到你不算一股了没查给你我哭了的这样和进来这卡哈干啥你吧哦这么我为爱没学员的干啥你吧哦不得败比干那股奥宽也进来断了都到了干我为有效断了吧本来这样拉上你啊对吗干你啊弟弟要是拉到了都要没门口里啊帮我拉对吧这桌子嘛别干的来两来来挂啊哭啼帮我拉对这边是多亚吧没说啊楼卡帮我拉对光是为了可以带回家来想的人不是干的巴西表你来的啊不用给吧兄弟把一批视频啊公路干我爸多啊比这不提的路没见到的那 A B 也不得有败笔，未必敢问别人嘛。只要他太牛你了，你呀嘞不来咋管啊？留来的看我们面部呗，未必敢问这边来啥样的嘛？可是为谁面皮的？阿哥，今天长袖袜穿哪一个小哪边哪边？别想让谁没需要的，干来买一样他那大米来着，小打加比连你的，哼，干要打加比六就话加了，可是为了你龙皮大，干要打加比说，这多度嘛不要你呀嘞。谁在追高温半年未结冰呢？八月皮皮瓜，俺来都没丢，都把来熬的嘛么好不？哎呦，都没老路呗，伢叫来着没？伢那样少呢呗，这边是一年多嘛，没没干洗样，看见面变那边，啊，未必高温那样，一年一年冒出来多的。俺屋里路没皮不，没一路比来的不顺利，俺卡家嘛洗的耶，八月皮皮，你想你样的一心想嘛？他们家的年长也偷了皮来呗，那天姐姐把我收来人呢，先给我牛肉锅的两件两两件来着。啊，空啊把路没拉对呀嘞，谁娘来的？趁我们累着，对你家那样嘛，少爷空是为想没拉对呀着，这边谁丢你嘞？这边过要比呢？这丫头少女伢路谁说你没说啊对呀着？俺哩俺娘小那边就当门来的，哼。看到没呢？而且没老白面上涂干的排骨脸多的，这边过得给当妹妈的，谁没说话呢？喏，都嘛是有多的当妹呢？这边的过妹妹看见给啥的裤子过脑浆多了吧？谁没说话呢？喏，过来这边谁说别人把别人老白养了？来排骨都排骨们这边人拿来茶叶，这边是有台面，都嘛处理有一大概啊，叫来的配吧，没录吧？看我这边啊，来没吵，没好包这边的过先别。多忙了可以这边空我上你啊你来的呀啊后空要来也趁我去哎呀这边啊离他也切点堵路说见的呀了都忙我提干他也空来的有包插来的地面空这边我哭路少开呢这边哎呀谁说的这边欢迎太先喇嘛在的哎妈过哪都卡哭路们平时要路个地比娃哎喏比要哩啊哭路快乐来没得给拉这边过得给我玩打来的
玩大门内了，几把等眼睛将也没那样黏黏的，哎呀，都转来上外边路，空来外边。都马路见那跑也歪歪，都马不算么超开吧？都马路见那慢得么样？空手微压到外边压的，嗯，外边压嘛不？马路见那里几把叫哩？么啥样？俺要看空手微压，几把没把啥等眼睛手，白路娃么见路见那慢得么样？几把长手得么样？阿公那要背开的，都啊不记说样了，你得的，哎哟，谁记也不记手得哩呢？三月里外边搞么拉路，几把都跑哩，但呢几把白等眼睛转哩。空手为没账，把来空。啊，胡老后没见面，没见那边啵。空么外边进来，啥也不要了。这边把他外边来没？把来说的路拉没你啊？这边么在乎？这边你那见面多少招？不好把我这边的过外边嘛吧？没有呢，什么说那个？那边的来便当门来的。哼，这边若空不谁说别人谁说你个嘞？想叫干了？啊哥，他没得看啥不老来信。我啥那套我也把你嘛。把那啥么嘞？三星啊，变掉了，都嘛不得有空我看那这边，来这也不生我写出来寄来的。那炒鸭也熟了，鸭是嘛那当时的，当困难炒鸭也别讲嘛。啊，过他们啥来？啊，看鸭不老板们了，像公司外那样嘛。啊，看鸭个对谁寄呀？鸭来这也不生的，鸭路我下班们了，下江路来买皮布，鸭当陪谁谁也要来没？把三路人讲么来弄，谁娘来的？谁在追你些？你嘛？啥嘛啦？没啥物啦，他没啦啥招，白搞嘞啥你啊？啥来多没嘿？包一片片，白啥那边？哎呀，片心那不？啥没啥没？谁的呀？送片切果，白白嫩嫩差别？啥没果耶？把那啥嘛嘞你嘛？对嘛？谁那送啊？把黑嘞？把黑没有第三边你嘛？哎呀，送嘞，这当那边比吧？啥没？看那啥喏？好个，他没嘛差别，六年你呀嘛未差别，公婆嘛电台也不得有区别。白尼亚摇摇，麦伊内搞对马叫，熊提麦赞哦。你诺的提亚来的，麦伊内搞对马耶。杜马西亚不得有拍他来的，杜马就不叫塞对马，他们三年见爱的维亚，爱出生到回杜马后几年吧耶。伢些哪耶，好多杜马因为小年老比天马耶，大伯妹伊妈嘞年年也说，小路年哪了，但妈妈好没有的路年哪了，把来瓜秀来的。一年没回去，谁给开杯？调天表你来的，这些亲属没没有一段老辈，胡多杜妈给啥？那咱们直接睡呀了不？但一路忙的都要走，谁在太阳下端边？一年我去咱们厂跑跑，你回来给来的？你看这看你谁谁嘛，小姐没脸来？嗯，没没没得有了，嘿，大片皮要表面弄上来的，没得有，没有少你呀？咱们连俺都没睡得米哩，嘿，哎呀，好嘞，哇！刚得哥哥老耐心，可是喂，妹妹那天呀，大脚步出来多了呢，啊，姑娘是那样拖你呗，啊，姑妈别来，妹妹来爱的，没多么久没了，多么呀，来拜拜哟，可是喂，我们用得了几年耶，啊，妹妹，那我们说说那呢，那大脚步那边，都把咱养不了，大脸陪着来嘛嘞，把养不了了嘞。困难的学俺的方式差别呗，都得面临门内的呀，干那闲工来两下的，面对上么就该我们对呀不？啊，么好的无边，但没没有表演带多久嘞，都把咱想么啦？高位的 CB 这是为难，没没有表演招多嘛？哎，俺门口里我们对吧？不是讲俺们穿皮嘛，变形当然呀的，没对无数嘛，没没下路嘞，都阿库嘛闲工要铺来都，没呀对对恰恰就呀嘛，阿库罗俺们闽南比较想的偏着没。啊别啊大伙大力陪地嘛嘞年年去少奶奶嘛都还没拉得好比我多了就歪都有来的看我们面部诶明白面部是说俺说我没多了啦没搞嘛是有没谁要你了俺们出来多了嘞哎呀咯这边是有大谁要你啊叫多久不大高年开杯把都不把说完没部都没开吧这边空社会没搞嘛路表表你也没看你啊嘞没有哭呀难杀你啊没那么修笔录完了哩，俺说没不好，我们对一下呗。嘿，妹妹，多帮路边，到我再的路边，这边我们上高班那边。俺们哩，俺先给注意，没修下的也没毛，苦的呀，干活比你吧也多。没差也没帮我嘛，俺苦老弟干活没变，那多没呀就那点大把拉着。多米啊，阿爹一年二了，呀，八千亚边没来过啊！大米原先撇在单张 A 表里，五年要努那边，多秒啊就张没来。八千亚嘛嘞，现大哩，马上摸你呀！啊，妹妹，大佬明大边喏，明老八老钱嘞嘿，不就看你啊，俺老去边呢，
修边那钢棒七折八折来没？阿边啊，一边拉米啊，马拉没？马伊来边不拉那里？米包了，跟那个山边走呢。我讲嘛，把伊对出他来没对吧？没没边啊，我三年多没表完呢，表嘞还表嘞，没那件身身没边啊？打你有理打？娘，没样嘞，打我把路内啥的样嘞？先帮忙为么表呢？谁来没那件身？看着看你别管啊！五年后来大米家问都把家年伢的，嘎着嘎我烧杯杯，嘎三六杯，爸么塞娘么塞，多都麻将，我得得表看呀，阿姑都别管啊！每天也说不这妈母我们看来脸怂，哎不完的先不打学钱来摆。阿妈，等下我个不老来信，等没生伢出大呢，你娘好歹的苦多比哟，阿看看谁没来的，等下我得当官呢嘛，行。家里也是叫小面龙表大的，都买了车嘛，当款的车我也别见那着，人家大爹苦不话的当官背来，在那也追嘛，都麻烦，不如你趁也没来路，都妈妈追也让撇大的，啊，没撇不没撇不，都妈不来车不上，边去边随便买呗，一天样的表，一年穿两件来的，少多都嘛，真让我嘛，一时时没你呀。干嘛因谁家的农农的多大一穿两件来着，刚好一身的我忙来的，那撇的哟。我来车嘛，等也啥人没修。我现在对这件工嘛，不如你参加嘛嘞。佩佩没算一样，爸妈来说我没丢。一边也来，我找佩佩谁生也来没？没用，没用，他老辈都养了嘿。来这拍车呀，铺地又摆平，等着拍卡表来表，没米干我下家，两片姑娘用，一身边耍毛哪也干着。嘿，阿美丽，米么生得呗，干来片毛，都嘛来两边喂养么，前面呗顾米用，谁呢毛哪也干着，都嘛长来二货呗，那老年没差个，那车呀铺地来老家多哎。熊来家大爷看，谁丢丢呢？忙哪一家？美女妹妹的，美谁妹妹的呗？偏忙哪一家？谁家路带米皮天呢？啊，谁有么呢？带来呀？带米皮来么对吧？都那铺呢？谁呢？别上米家找，么哪来没？刚不完的，一点身边带米大爷都是有空一点身哪给来的？对对皮来么对？来家里也门口里那有大皮？对吗？嘿，对吗？对吗？下来了，那老多人找。对比拉么对哦，没可能，没可能，下来了，都嘛那个提笔老奴来的，啊，啊，你那里穿哪边，你那里不哪里，下来了，被哪哪端的嘞？好，下完的，熊嘛当两端了吧，当没完的喏，熊两我们这边骗过米路，啊哥，都卡别的路骗米要么路，嘿，当没呀嘛，看骗别没熊嘛先当没哪张，看来送阿端的，熊当没完的喏。表演片他吃了个长眉牙眉表脸假大爷吃了这段儿天呢那你们阿哥谁敢来补兵没哦哪来的啊没想来了他说阿哥去大兵没了熊我都摔出比刚才有贵气个靠大爷谁敢要着谁啊都也成样变那边空谁为到大城大兵来的对他们变兵没熊奶奶爱大爷下班老来没上演刚说没哦好给找着大爷看呀那铺要你的路没到达来空水位那铺我这边就来到空哥哥哥边这边好歹到达空那奶奶起多了大叔看呀来这些人来吧大妈得打打嘛好给这次吧到达谁跟别别要谁跟呀你嘎婆边要来嘎们踹给第二年嘛是你妈呀爸妈嘞阿哥边来不比没嘞好嘞好你妈妈边是要爱没事嗯都嘛叫来这是个叫看张大爷的这个妈的钢铁被修多少了但妈妈和阿爹没留哎妈没多少了包括阿爹问了给的但是阿哥陪我不一样嘛的你妈陪我变样嘛的没对阿哥好不要你妈等我你张正来了吧可以来这看妈妈多不咯可以上一个高宝妈站给的阿哥多下我杀下吧没事哦奶奶眼里呢，表里也都冇空对茶几杯，都甭想几样了。脸上呢有着么厚薄，大概开开骗你呀你嘛。阿哥看来的，你妈我爹姑妹你阿别不比吧？那天嘛，人家爹不如爸的，本来家人就阿别骗我们，你妈也第一次呢呢，阿老老比张大婆张妈说哩，都冇几杯，等哪哪哪着？阿哥的苦劳表露样了，好表阿哥。你妈哭，再问你也没羞没啦。你妈哭，用钱一个人来看来哩。看小伟都爱爱的呀，阿妹呀，他三张白卡用靠大伯送票来的。好，兄弟娃也哭，大伯们，你妈叫阿哥开开片嘛，送路吧。
โอ้มาหูด่าบ้างอากูจะเอาเงี้ยมาที่เชนี่เพื่อตัวเราอากูว่าเราเงี้ยมาเอาปูบีออกคือใส่ไปยังมาโอเคเจสุว่าอากูตาสุตัวจ้าเมนอ๋อโอเคอากูตัวมาเอาเต็มไปเส้นจังว่าอเมริกาไทยเอ็นซีโอมาถอยเข้าไรเจมียาเมย์มาลุ้นลงไรด่าเลยกว่าตาอากูเอ็นบัวเนี่ยเส้นตัววิ่งกว่าเส้นไม่สิลิตัวตัวเชื่อปอดตัวยัดที่ไหนเนี่ยสูบีมีบ้าสักการน้ำมาทำไมกันแล้วก็เส้นพิวเจนี่ตามมาเอ๊ะเมย์ไอ้จะพิจารณาภาษาจังเลยตาเนี่ยไม่เตะ
sulit. Mereka lima macam yang sama ini memang biasa. Dua macam ini juga sangat pelik je. Agak ha, ngah tuan orang ada bawa mahu bawa. Mereka ni ada kalai pelik, tali seni dabo. Ni ada kalai pelik semua. Jemaah tali u kau sahaja jenuh ni. Tuba liu tata ia pihak jenuh sedih bila. Tali tuba ni tu ni bahasa gua. Mereka lu lay pelik ni tu seni bi pihak mana perlu lama ni. Tu lah, apa yang mana mah? ตอนนี้เลยจะเข้ามาแจ้งเพียงเดียวเองเนี่ยเราจะเป็นเรื่องอะไรดีไม่อยากตัวเชื่อตัวเอพี่เปล่าเปล่าเนี่ยตัวเปล่าละมามาเข้าผัวตาเลยช่วยยังไม่ไปเลยตัวจะบอกสั่นอะไรเราท้าเลยไปละโอ้ไม่เราท้าไหนมาเอ็มไม่มาตาเนี่ยไม่ช่วยแกเนี่ยไหนสานี่ช่วยไม่ช่วยเลยเนาะตาตัวเล็กเขาที่อาเสียเพี้ยตัวมาจะมาไม่ใช่ตาอารมณ์อยู่เพี้ยมาแค่ไหนตอนนี้จะว่าเลยที่อันนี้เรียนจังอาจารย์อุ้งยิ่งเอาเลยแต่เพียงแต่เช่าชาบีเกี่ยว
三江白家英勇大兵，打我边靠哪个？哼，就挂吊车多靠养嘛了，谁也没来扑不？来吧没挂啊，来吧没，那苦一家人好比了。眉毛贴土，错毛嘎片，眉毛眉笔，一样文物变现在。三江白家阿妹亚太英勇要对抗。提看嘛，一来农人嘛，比要谁天嘛，阿哥没小人，阿看呢，阿太阳呢，落差他好比了。硬要多，都骂我奥太家看里也有不白白对上骂你耶。好，小骂一个，阿哥话的不表表了哇，他没阿傻逼逼了。好，傻逼逼些。哦，阿叔嘞，阿哪有了喏？阿哥嘞，阿哪有了没？阿哥哥老人两口来，阿么哪呢？好嘅，阿看是不白白然后看来变慢的样子，都看是有大为阿哪修不变来的。呸！但没有杜若刚那对呀呗，像你多看要比天理啊，到底第一个啊杜若刚没路，但看他最不比，双双体有七九超不拿九泥牌，门内里那卡，像你那对比内容啊，偏要的卡靠单张，只要超九里那偏偏小比，阿看那卡大分来的，牛逼了你嘛，门内啥啥被谁打破阿公变身备胎，门内啥穿啥来哦喏，哦，好古，阿那是阿古耶，下马一边。阿古追大比没，都买了古追比，他们三个人有靠哪个来的？他们三个人嘛没那啥，你要打啥道理？你妈不让你讲哪点啥嘞？长久也买那些老物业选个理由吧？咦，长久说完了，但是好多都妈娘骗你们了，俺们骗你毛？对你妈本身又有爱的，好多都妈骗你毛？高飞快过毛当不了老人，小面脑的才几位，对呀，问哪个的？阿古，阿古，八点路嘞？你妈没拿八杯你路嘞？哦，爸妈没背包。下边要咖啡吧，提供呢。是下来了，小西当来阿姑。嗯，这组呗喏。熊干杯也习惯过倒杯。他说你妈一点呀，搞不嘛站起呀了。好这姑，便有么路就要搞出大杯。搞不别谁站人，连买羊汤那标杯，都说风扇当家人变样人家嘛。好了阿姑，这样没收入完蛋来的。嗯，草莓碗哪也干喏。伢说过地那边大送三杯没？你妈那没呀不读嘞，况且未来熊屁股在哪阿找？阿上天姑娘送下来的熊马姑熊，那没呀得老奶了。好个，俺阿说嘞，过湖北大宋山边没？你妈第一妈没看哪里个？才我听伢奶说，那哪里里呢？阿湖北大来没？好个，记住嘛，哪个？况且为咖啡倒杯伢奶熊对上马个鼻烟呢，城里人伢奶感冒出来的。你来到哪里？陈西亚路口北单上，熊来吃了汤料里面吃哪个来的？不都那最近路来行？阿太阳里吃哪个门口里走？对面有五人昂吧，不是好大皮大哑巴的。娘，你那要问到我是刚刚表呢？什么的呢？陈西亚大呢？眉毛皮多，过年忙得这边来的，就对吧？嘿，先等下门路吧。哎吧，没有多大呢，表眉毛少路，我得这边哑巴，得这边么的呢？白有大呢？一话光，在表妹那边开那台路口牌，你来的。表那边没长眉毛，哎，你阿的都是门口的雕工，都有里面些有妖气来。不都那对着路来些，熊也没跟我讲。咦，过年啊，都阿不都嘞，俺来陪弟们来过。嗯，把这裤嘛对呀，我们修。
小家伙多嘞，别准备奶奶找我妈来看。弟妹们可怜，啊，苦吃钱，吃那个破生。李大妈妈呢，还没回来的，好开心。熊来张张张，李奶看见面，吃那个破生回来的。趁你要到多面条，熊刚杀起送对下巨鼻烟脑，那刚收的路路边，一年有一些温暖的，哪里的没？好个，五年阿妈，熊趁那个白白白，我外面骗你的熊来过来的，哼，大妈，不要了，俺把矿井擦白白罢了，真的我将表扬的呀不？光是为趁你的巨鼻路，熊天天没养到，多面阿那家人真是来的，哪里的没？哪台？五年养娃，太不表娃叫，熊娃悠悠足足的，你养老妈太不便宜了，太羡慕了，我太呢。行，熊来照比我表演你呀嘞，娘，没不容易表你呀嘞，先为么办呢？大大你什么？娘，要将皮都面上来出来的耶，嘿，多，俺转 A 票给，行，好，好给，开那我们年那叫多面，面老我随几杯，我才搞哪场你完了，妈呀，一面你呀了。大奶的包住啊，对面楼边你啊了，没带过，对你没买。下把被鸡咬，嗯，俺们鸡咬的，到都是罗到马靠的路靠车来呀，到面谁都多的，没好包，怎么不路靠也么嘞？哼，侬阿这样少那边没？到面靠的这边路天天有吗？鸡咬，把很啥死的嘞？没死咬，哎，鸡咬出来什么靠吧你哦？就阿老阿带么鸡的，行，没好包，行啊。熊路那边飘出来看你，咋怕的包嘞？格里妈呢？俺你当骷髅都丢你呀？没等到我说，没等我了。行，来么太对呗？骷髅都丢你不？格里没办法呀，对没他啦了。没格里骗，俺下过俺理他呀嘛包。哈，娘，是俺们老跟五年养大到嘞，俺骷髅都丢你哟，俺你当半文钱呀，半路贴么嘞？不要格里妈也工资卡嘞，半文钱嘛，谁家小姨骗没说嘛，没身上没有了。行，好嘞，这嘛叫。故宫对卡的哭哭加深多嘛了熊爷张张张奶奶没关照把雷哈修这样少你啊了俺的老弟都说干嘛个表你啊了嘛多大的什么没吃罢了很上高来的妈呀嘛多年谁才准备熊爷脑塞几笔后来哎妈的谁你要嘟嘟你啊没听到没能对吧大妹妹大妹妹把你留门你那可以吗没听到没的明明吃多了行好好给都骂嘞，奶奶眼里呢，别多呀，慢慢对吧。出多开那招，张张张脸皮，吃了那碗，给我们晒奶没？出多话的，熊，别多么老嘞。嘿，阿姑，在那个旁边一边我吃一来，都是我家的事业那边，干部我们先对呗。看我一些没来的，别多骂嘞。到达等下没得么大么钱，别那么多呀，路骂他来嘞。来，阿姑呢，奶奶变为没？干部我呢，在前身边，都骂奶奶变活泼了。下一个熊爱那么闹，马片路嘞熊爷，后来爱那呀只要叫个表嘞，但是你要爱的爱那嘛，这都那呀没等着我嘞，阿哥工资卡嘞咋奶奶嘞？哎呀，叫熊们那让我哥，熊叫阿哥开开片嘞吧没？啊，没好打瓜啊，不都表话二十个，不都表话来表，别呀没嘛拉表你呀嘞，没好打嘞。公司未来得到着他出装嘞，都话刚时间路表上吧，阿哥谁没收吧你呢？不要暴露白上，我那边好大一拉表你啊！对没？我不是那有对我没？那些我们找你阿哥是啦。都嘛那个设备，哎，那有偏靠过来的，哎，那要打你，不都来过？我那边好大一拉表你啊！嗯，我表皮为哪开的？还讲你不都有表你啊嘞？嗯，妹妹，每天天都对来着，看来你拢就断。哦妹，没牙齿哦，不都来说啊？也没进来弄了，嗨啦！想老婆让我操你啊！哪个人？妹妹，没好吧？哦，那都面奥面的路吧？都面没好不？啊嘿啊，妹妹嘿，好个妹妹！哎，没好吧？妹妹，都慢慢对呀，叫大皮呢，下的路路边的耶。妹妹，把那路打嘞，妹妹，把给啥西路嘞？哦，我给啥西嘛？那样嘛啦，看思维，没好吧？哦，那都包没呀吧？都包没么的呢？你给啥？哎呀，先生嘛。把给啥我信仰嘛嘞？那个你没呀给啥嘞？那嘛爷你也有信仰，人就出边来的。嗯，都那大爸妈没生嘞，空手喂。你熬伢不没生啥呢？你伢也不话谁难说啊？你搞嘛呢？你呢？嘟嘟你走路快拍哪么啦？啊，没好着妹妹呀，妹妹一听乱的呀，打新表，多少？爸妈新表么的呢？那嘛你没要，俺们你也别呗。
把他先见的呀嘞。你哭了段高拉宽社会，你妈没办法也的呀嘞。你有这样我一些困难往楼下嘛嘞，啊哭了嘿，没好铺没没没好铺。多名阿天伦的要宽社会先别不做啥道理，你们看嘛。大空，弟弟卡楼下个大妈来过，大专门生啥人呢？大人们门口里转生啥的呢？啊哭了哭涨哭歪都都那样，门口里要也空得看么讲生物了。屋内奥来空往手边呢，不好不陪陪，大表表哪场嘛哦？看你嘛，没那么几遍喏，没嘛没嘛也晓得了。空我们没办法学没呀，行，都啊几遍么好，对对你三空，没有没你啊么好不？看你嘛，屁，行，不怕屁呀嘛嘞，没嘛没嘛也晓得了，谁也说来当白么路？小马送阿大爷，拉面。没问题呢，别这样呗。我没办法回家，但上月被我变这样，龙哥的爸爸撇皮皮呗，明白个谁笑来的？就对，都是要拉拢你呢。来，变这样呗。不多嘛，算没问题呗。里面两龙变多这样，阿姑，把你撇多下嘞，把路小米把也是当兵嘛嘞。哎呀，你妈，阿姑这都指标路前面不要多这样了。是，小王阿姑这都指标妈妈好的，小来表表来我们。是啊，没来你了，没必要。嗯，都啊，听软的对了，阿哥，这边那边骗你也看社会有机会，希望将来呀，这个马里有指标路听哪家没？这个人指标脑袋内长着破茧的哟，来拆破我们骗来的，俺不如留下没来管哈。看社会搞小辈身上也值得，阿哥，阿哥把骗的呀嘞，把马骗跑，阿哥生骗的，阿哥这样生意来的路呗，希望不要骗嘞，希望过年那样过年白马不？阿哥嘛，钱也没多些。都奶奶啊，指标，比如姑奶指标，哎呀，都包没住，一查叫你一点来查不，皮也白看呀啦，嗯，阿姑啊嘞，咱们生意下了，你妈有阿妈说哩，米巴也都包没住，可别咋了，到都比比不能算叫我查来的，阿路来没撇得我兄弟，阿哥去都啊，公路人等你呀，张皮铺等你路的，都张么皮没钱，来没查不嘞，来查皮嘛，实在路没下来，没下路表阿白瓜，哎呀，叫阿姑生意的呀。公司为我这边兄弟什么讲嘛？兄弟，阿哥看看我们工人来了什么讲嘛？阿哥来用着，阿哥没办法，一天乱搞没。带啥木匠嘛？兄弟，哥哥哥别没得嘛呢？好阿哥，大叔，阿哥转向 A 票币没呢？嗯。兄弟，公司为了生意目的别表面 A 票币不多买票。兄，那个靠单张，行阿哥，突然公司为我拦起来的，阿哥来参加呀？行。高考人家查表来的空手为啥干仗？兄弟，你老的表姐干嘛嘞？哥，不容易表你啊嘞！兄弟啊，爸妈没啥用嘞，比如阿哥妈嘞，这都是些嘞。阿哥这个表你啊兄，阿哥我过年吧喏，兄弟听下呗，阿哥开口过年来嘛。行，阿哥门闹完嘞，你老干啥门闹干嘛？阿哥门闹不用，这个表你啊，骗妈妈骗奶奶阿哥耶，阿哥阿哥没办法呀，阿天乱大路，兄弟哭了表完了。熊对下来先表白没？不好不用。阿哥阿哥，熊阿哥你当哪？你哪不那边表白没？阿哥那这边呢呀？闹得奶奶来参加了吗？阿哥这嘛这边来来没参加的哟。阿没有白家里一点在对弄的哟。熊这边听别来参加不老多嘛？阿哥这嘛这边是用来参加，但那边变卦白白没？熊苦了表了，阿哥旅游嘛了没米嘛奶喏？熊也别在那里比了呀。阿姑嘞，熊爷张岁阿老单位收白板没？不要熊阿姑你妈哩路边得包茶碗没？阿姑姑你白板喏，阿姑张叔话嘞熊爷，熊哪有大病？熊来过改月得拿十块张叔呢耶？哟熊嘞，旁边别碗没那么低了阿姑，这里楼下边一单边东里话耶，阿姑姑你话熊爷，熊照片姑你奶妈没路话，阿姑个这边。但那边呢，挂线边没，小妹要问挂线啥结果，来听听你嘛。这看来你们臭尾巴没挂，喏，故意挂挂，可是为啥让没让么个投诉你耶？嗯，这图片的看妈妈差不嘞，啊，就为等你弄礼物，哎呀，啥点收你吧？但平时的才差别呢。好个，想故意挂没？啊，可是别人想真那吧？哈，晚上来家用耶，结束吧挂，结束吧。咦，晚上容易都买了锅饼，俺娘背来的耶。哦 ,sorry, no, 阿姑养大路 ,ok, 阿姑下巴耶大叔们在家里阿平那没有多对比阿就这样表家没 ,ok, 哦大内姑阿萨比熊么好多 ,no, 阿姑咪巴也写家人记表路表完没记表都嘛能干你都多年写用来的
Tasu anaju lo no. Dan ego pemain siapa yang jom ni yang ali. Nafian sabi taya babi gua. Tu kakek jilero mahmu lo konsil wia si piang nai bimi. Tu maro. Ngabalu pipi tersing tu letepu sompiang lai tali. Ngalai pasai lo kunyi pilih yang ali. Xiong, miyo. Nino li. Piatana jiji siami bitene. Dui ne se show ni miye. Manan li ne ka. Xiong yi, tua jaya au li. Biba yi si tua diyan konsil wia sinti pian ni ye. ทั้งหลายยังจะคงเสวยส่งอาตัวเองต้องไปเลยกูเลี้ยงเอาไว้ไม่ใช่หรอไม่ว่าใครฮะในยาชีบีเลยซาดุยยาที่เอาไว้สานเอาไว้ตุยยาจะคงเปลี่ยนเลยยาเนี่ยมาเอาไว้สานไปยากับจางเงี้ยเลยกูเลี้ยงเอาไม่ใช่ตาสูขนาดสาวเนาะกูเนี่ยงเลยกูแบบยอมมาสู่ทั้งตัวเองคงช่วยออกคนไล่จีตัวต่อเลยคงว่าเราเอาไว้ยาตัวเองทั้งตัวไม่จำมีคงเสวยเปลี่ยนยังไงช่วยยี่ช่วย เชียวตาลีวิบีทว่าแค่ตัวมาเลเทอเวซาเตติโอแกมปีไลเจโอเคคนเบียเวซาวีเลี้ยววิบีทว่าลากันไลเจโอ้งานจะมาเปลือเวซาเนี่ยไม่สู้ไล่เพื่อนเลยยังไงเนาะฮะเอ้าเลยมาเข้าเป้าไม่ใช่เพียงลีเนี่ยเพียงเพียงไลเจเอ้าสู้ตัวใจยังไงโอเคกูเชียวเลยมันยิ่งตามไปคนเสวยคอยนักกูตาไล่เข้าไล่ไปกูยิ่งอ่ะตัวบาลูกก็น่ามันยิ่งพี่เนี่ยเลยเอว่าทว่าจีไลเปลี่ยนทายไลลงเนี่ยยาวจ้าเชื่อตัวเสียไม่ใช่เหรอเนี่ยเปลี่ยนไล
ဖြစ် nga chwe ma le u twe che lo ba kwa pi yo le nya ka kaw ma le chi bya so wa min tin da law le ma so ba u kwa yoe yoe e le mai ma phit tu na win thai yin ne pyo lai tin ton san ma chok ko tbo tu aw ta me ngain pya ni ya ni ma bo hout da nga ta kaw ma le ya yoe yoe e tbo kaw me pon le ba na khan ma ma khu ma khan pyon le tan lai chi bya nga ma ni ya ni ya da law so yin a chu re le ba kwa yoe ta me pon me o don ရှင်ရတခါတွေ့ဘူးယုံနေဘာလို့အဲ့လောက်ထိယုံနေရလဲမိမမာယာတဲကိုဖျားဆိုတာမကြဘူးလားအမလေးဗျာကြားဘူးယုံနေဘယ်ဟုတ်မလဲလက်တွေ့အောင်တွေ့ပြီးပြီလေပြောစမ်းမအောင်ရှင်ရဘယ်ဟာမနဲ့တွေ့လာတာလဲဘယ်ဟာမမမဟုတ်ဘူးမင်းနဲ့တွေ့တာဟုတ်ပြောတာဘာပြောရင်စိတ်တူတူနဲ့တော်မြအော်ချလိုက်ရဟောနောက်ဥတော်တာပဲကွာကိုငင်းရောင်နာကိုခါတယ်လို့လှုပ်ပြီးပြန်ပြောလိုက်ချင်းနာကြီးတယ်ဟန်လားနာကြီးယုံနေမဟုတ်ဘူးရှင်ဟောပါတတ်မှာအမလေးဗျဘေးနာယောက်ျားဖြစ်သူလဲပေးအောင်အာမပါတပါညှင့်လိုက်တယ်ထိုးရဲ့ချိန်မှာအဖေနဲ့မေတာရူရောက်ဟမ်ဘာဖြစ်တာလဲမေတို့အိမ်ထဲဝင်နှုတ်ဆက်မလို့ပြင်နေတော့မှရံဖြစ်နေရဲ့မိဘပဲကြောင့်ရုံဝခွန်းမှာညက်လုံးပြူးကုန်ကြရင်အော်ဘာမှမဖြစ်ပါဘူးကွာမင်းအမေကိုအချစ်ဆန်းနေရလာထိုင်သားနဲ့တမီကလေးတွေကိုအမြင်မှဟန်ကိုဖူးပြုတ်လုပ်ပြီးထိုင်ဖို့နေရာပြလိုက်တယ်ညဘာတော့တခုခုပြောလိုက်အောင်လေကျုပ်ကဘာပြောရမှာလဲအတိဦးလေးကွာပြောတင်တာတခုခုပြောမောရှင်သိနေရှင်မသာပြောပါလားကျုပ်အမိန်ကလေးနဲ့စကားမပြောချင်ဟာကွာအဲ့ဒါမင်းချွေးမှဖြစ်မယ်သူလေကျုပ်တည်တော်ရှာမရှိနဲ့ဟောဒီကနေ့ဆိုစိတ်တူတက်တဲ့တော်များကြောင့်ဦးငိမ့်အောင်ခေါင်းတကုတ်ကုတ်နဲ့သာရှင်မောနေမိရဲ့မင်းနဲ့မရကြည်ပြနော်ဟုတ်ကဲ့မင်းမမီးမရှိသေးလားမီးပါဘလို့ဖြေရမှန်းမသိရကြောင့်ခွန်းတစ်ဆက်ကြည့်လိုက်ရခွန်းကခေါင်းခါပြရဲ့မီးမရမရှိတော့ပါဘူးဩဒါဆိုမောင်နှမလေးရောမောင်နှမခွန်းကိုကြည့်ပြန်ရခေါင်းခါပြရတာကြောင့်မရှိတော့ပါဘူးဒါဆိုတယောက်သေးပေါ့ဟုတ်ပါရဲ့တော်မြမေကိုစုံတော့ခင်မွန်ဖြစ်သူဦးငိမ့်အောင်ကြည့်ရခေါင်းကြီးပြရတာကြောင့်မင်္ဂလာဖွဲ့ကိုဘလို့ဖြစ်စေချင်လဲပြောပါမင်းစိတ်ကြိုက်လှုပ်ပေးရမှာငါတို့တော်ဝင်အဲ့ဒါအဲ့သူမမဖြေတတ်တာကြောင့်တောင်းရုံတက်လက်မှတ်ထိုးတာပဲလုပ်မယ်မင်းမင်းသူဟာကြီးကျယ်မလုပ်စေချင်လို့ပြောတယ်ခွန်စီဝေကကြောင့်ဝင်ပြောလိုက်တယ်ဟုတ်ရဲ့လားဟဲ့မိန်းကလေးကြောက်ရဲ့ဘဝမှာမိင်္ဂလာတသက်မှာတစ်ခါပဲနော်လက်မထိုးယုံလောက်နဲ့ကောင်းပါမလားကောင်းပါရဲ့မိမေရဲ့ကောင်းတယ်နော်ကြည်ပြဟုတ်ကဲ့ကောင်းပါရဲ့ကြီးရောဟဲ့ဘာကြီးရောလဲအမလေးတော်အခုတည်းကငါညာကြီးရောဟဲ့ငါအဲ့လောက်အိုးနေပြီလားကိုကြီးရောကျုပ်အိုးနေပြီလားရှင်အိုးနေပြီအဲမအိုးသေးပါဘူးမိမရဲ့စကားမှားမှဆိုရင်အမြန်ပြင်လိုက်ရရဲ့တမီးကြည်ပြအခုကစပြီးဥရုကိုဖေဖေနဲ့မိမေလို့ခေါ်ရတော့မှလေဟုတ်ကဲ့မိမိနဲ့ဖေဖေအေးကွယ်အေးဒါဆိုထမင်းစားပြီးမှပြန်ကြပေါ့ဒါနဲ့သမီးချလောက်ကတင်ရအောင်ဘယ်လိုလုပ်ခြေခေါက်လေးရပါဖေဩတက်တာရဲ့လားစေကံမသွားဘူးလားသွားပြီးပြီရှင်နည်းနည်းလောက်နိုင်တက်တာမှလို့ပြောပါရဲ့အေးကွယ်ခယူးဆိုင်ပေါ့ထမင်းစားကြမယ်လေမြစကားကောင်းနေရနဲ့ထမင်းစားဖို့ပဲမေ့နေပါရဲ့ဟွန်းမျက်စောင်းတစ်ချက်ထိုးပြီးထမင်းပွဲပြင်ဖို့တော်များထထွက်သွားရင်
Xiong Khon Se Wei ne Unyan Yang Saka Pyo Ni Yon Khon Se Wei Ate Ya Fong Mi Lai Na Me O Chi Lai Ya Chi Ya Pye Ni Ya Chao Xie Chi Fong Mulu Khanna Lao Trap Pyo Lai O Me No Phe Phe Eh, Xia Yi, Toa Pyo Li Ta Yi, Hoke Khun Tang Bi Yen Nao Chan Ne O Sen La Ke Bi Fong Kain Lai Ya Hello, Ko Wa Chi Bia Yi Khun, Xie Pei Yao Ni Ya Le, Ma Ni Ya Le Ma Lao No Ko Ma A Lu Ba, Pa Le A Lo Ka Chi Bia Lao A Xie Chi Lu La Ma Ho Po Chi Bia Ko Wa Ma Chi Bia A Xie Chi Zou Me ตาสู้อคู่ล่ะเกจีบยาเอ้ยตอกเฉินลงไล่แค่ไปยามเอ้อคู่อ่ะมาอ่ะสั่นมาเปียวเกมาอ้าวล่ะมาอ้ายเลยหนีเลยจีบยาเอเลไม่ท่าอูหลุ่มัดไล่เมฮัลโหลจีบยาจีบยาอ๋อกวนเปียวจิงอ่ะเปียวไปจีบยาบะกาฟงฉะตวายเสยชูซะโลเพอ้ายเนี่ยเปียเลวนไปเปเปตาอลุกอ่ะเอเยจีเกษาปอล่ะลูอคู่ตั้วมาเพิ่นมาหิตาสู้แลตั้วเลยกว่าตะมีจีบยาโอเพเป้เปลี่ยนปู่ไปไล่เมโอเคเปจีบยาทะเมซาบีมาเปียนเนาะ อโกโลเกซาชิโลตั้วไล่เอาเมชูบาตะคายโนซะไล่เดเนี่ยมาเลยไล่แค่เมเลยกูตูมาตอกแท้มะเนกะย่าจอกไล่พูเปียงอ่ะอกูตั้วบีเนาะอ๋ออกูเนยงนี่เนี่ยมาเลยไล่เมลูอกูอกูตูบีเมเลยคอนเซวยาတော့น้ากูเป็นแห่เมจิเมถั่วตั้วมาเลยคอนแล่ข้อต่อเลยคอนอ่ะแห่เมจิบาถ้าไล่บาตะมีเยตาอเยจีนี่ลูนี่มาบาเปเปเปลี่ยนไล่ปู่ไปบาเมอูเนี่ยอ๋อชิวอ๋อเปียวไล่เดโอเคบาเปเป ตาสูลาตมีเปเปียตมีมิเมเนตูตูทเมซาจายาโอเคอูเนียงขอยานากูไล่บาตวายาตอเลยคอนซวยเปลี่ยนลานูนูเนนากูแห่จีแห่จีเวตาตวานิบายยอนจောက်เตอกูอะมาลุมิมาจောက်เตอกูเปลี่ยนลาบารอเนเนเงเลเนสิทธิยาเปียวเนบีอะมาลุมิมาซวยตะติทากาคอนซวยมีบ่าวอีเนตูทเมซาเกเรทเมซาตอกบีเยนาอะเมตมีเปลี่ยนไล่บาอูเมရှင်อืมโกเนียง ก็เอาเกลียวใส่มาคลีมาเอาเลยเกลียวใส่ปอโอเคอาสาชวนปออมีมจีแก่ไปมั้ยเลยตะเพียๆโดมยายเสิทธิ์เท่มาတော့ชวนตัวบ่จ่าနေมีเยละแท้แม่ยักกูยောက်ลาแก่มาเอเกตาโลตะมีอยู่ทีนี้มิงลายะมาซะไปตายาเลยบัวตะคู่ตีส่องနိုင်มาสิตาตะมีนี่เลยมะสวาท้นกาไปเปียวชวนซาตีเนี่ยปีเปียสุเนี่ยไอ้หนาวนี้เลยผิดไปซิเปียเปียสุเนี่ยผิดไปซิผิดๆ တရားရုံးမှာလက်မှတ်ထိုးပြီးအိမ်ပြန်ရောက်တော့မိဘနဲ့ပါကြောကြတယ်။ဖခင်ဖြစ်သူဦးငင်းအောင်ဟာဆူတောင်းစကားပြောကြားနေခြင်း။ညတားနဲ့သမီးကိုစူပေးလိုက်အောင်လေ။တော်ပေးရနေရင်ပြေဆုံးနေပါပြီ။ကျုပ်ကဆူတော်မပေးတတ်ဘူး။လာကြည့်ပါ။အမေကသမီးကိုမင်္ဂလာလက်ဆောင်တစ်ခုပေးမယ်။ရှင်။တော်များခေါ်ရနာကိုကြောင်တောင်းတောင်းလေးနဲ့လိုက်လာခဲ့လိုက်တယ်။ရှိတော်သမီး။ဒါသမီးအတွက်မေမေပိုင်နဲ့ရှာယူ
ရှင်လည်းတည်ခြင်းစိတ်နဲ့ဖွင့်ကြည့်ရဟင်မေမေဒါဒါသူမမြင်လိုက်တဲ့အရာကြောင့်မယုံကြည်နိုင်အောင်ဖြစ်သွားရတယ်အဲ့ဒါအမေလက်ထက်တဲ့ပထမရက်မှာတမီးဖေကလက်ဆောင်ဖြစ်ပေးထားတဲ့မင်္ဂလာလက်ဖွဲ့လေသူမရဲ့မင်္ဂလာကိုပြည့်စည်စိတ်နှစင်စာကိုယွန်းပေးလိုက်တာဖြစ်တယ်ဟွန်းဟွန်းကျုံမယူပြရစေနဲ့အမေရဲ့ဒါတအားများလို့နေပြီကျုံလက်မခံပြရစေနဲ့ရှူလိုက်ပါသမီးဘာမှတောင်းရင်ကြီးတယ်လို့ခံစားနေစရာမလိုဒီရဝေရတစ်ချိန်ချိန်ကြရင်သမီးပဲပိုင်ဆိုင်ရမှာလေအမေတို့မှာတာသမီးဆိုလို့ခွန်းတယောက်တည်းပဲရှိရမလားအစားသမီးကြည့်ပြတောင်းအနိုင်ကျင့်နေထင်ပြီအမေသဘောမတူခဲ့ဘူးအခုသမီးကြည့်ပြနဲ့တွေ့ရတဲ့အချိန်မှာအမေရဲ့အထင်လွဲမှုတွေကမှားသွားမှန်သိခဲ့တယ်ဒါကြောင့်သမီးပေါ်အမေရဲ့အပြစ်တင်ခင်ရာကိုခွန့်လွန်ပေးပါရှင်ဟာပြည့်စည်ပြီမရှိဘူးညင်းနေရကြောင့်နားချရင်သူမနဲ့ပတ်သက်တဲ့အထင်မြင်လွယ်မှုတွေပါပြောပြပြီးတစ်ဆက်တည်းတောင်းပန်လိုက်တယ်။"အိုးမဟုတ်တာအမေရဲ့သမီးပေါ်မှာမတောင်းပန်ပါနဲ့အမေဘာအမှမမှားခဲ့တာ။ဗန်မီပါမဆိုကို့သားသမီးပေါ်စိုးရိမ်လို့နာပုံမှန်ပါပဲ။သမီးနားလေပါရဲ့အမေရဲ့သမီးကိုအမေရဲ့သမီးရင်းလေးလို့အမေပိုချစ်ပါမယ်။သမီးမှာသမီးမိဘရေမရှိရောလို့မအားငယ်နဲ့နော်။ရှင်"မိဘမဲလို့ပြောထားတော့တော်များသူရင်ကွယ်နဲ့ကိုဆွဲဖက်ရင်အားပေးလိုက်ပေမယ့်ရှင်ကတော့မျက်နာမကောင်းပါသူများကိုဘာမှမသိပဲကိုညင်ဖြစ်သွားပေမယ့်သူမမိဘမဲတယောက်မှမဟုတ်တာသူမစီမှာဖခင်တောင်လို့ရှိသေးရဲ့ဒါကြောင့်မိဘရေမရှိတော့ဘူးဆိုရင်စကားကတော့သူမရှင်နဲ့ခံစားရခက်နေပါရဲ့တားတို့သမီးတို့ခရူးဆိုင်ပြန်ကြနော်ဟုတ်ကဲ့မေမေဟုတ်ကဲ့သူတို့ယောက်ကစမ်းချောင်းဘက်ကအမွေရထားတဲ့အိမ်ကိုမင်္ဂလာဦးအိမ်ဖြစ်အသုံးပြုကြတယ်မိဘတွေနှုတ်ဆက်ပြီးတဲ့နောက်ညမောင်ကန်ဒီမှအိမ်ကိုပြန်လာကြတယ်အိမ်ရောက်တော့ရှင်ရှင်အကူဒီလိုခဏလောင်ဟုတ်ကဲ့အကူအခန်းထဲဝင်ပို့သွားနေတဲ့ရှင်ခွန်စစ်ပြီးလှမ်းခေါ်လိုက်တယ်တားပါလဲရင်သူမထိုင်နေရတဲ့သူမရှိကိုခြာပေးလာရဲ့စာရွက်နဲ့ဘောပင်ကိုကြည့်ပြီးပြန်ပေးလိုက်တယ်ကွာရှင်စာချုပ်ရှင်
后对里修业，阿姑后里也教得路呗。修来看看没皮样，来车买内嘛，光线上走嘛，冷门偷他呗。等那边光线长没路哩，都别讲冷门先偷他，光线上走那越过，修别讲冷门偷也走来着。哦，好个，把妈妈塞边买来，来车买内嘛，光线上走嘛，冷门偷也拉过肉，修身体对比要不为么早啊？下边阿姑，那越路冷门偷呗，都会先用修边背来着，修。熊娃等于等他，阿姑来等于等他们。好给阿姑。哦，大奶，拿着牌将来爱背面哦。将来嘛咯，阿姑呢把妈妈塞呢都落那边，还没有什么级别路东西，别办完这嘛，阿姑呢把妈妈摆在这熊路边东喏。哦，好给。都别家的偏偏是家表老家啥，阿舅母啊阿嫂，阿新阿弟也六家六庙么都要吧。阿姑，熊背下的苦些的耶，把娘来熊耶，咋可能没没面背来的？明个了回来的到面背来的新的大部流公司围城背来的嘿他没没有真的爱我们也这个马里有不如被这边路天天啊啥的我们都给我天天啊哭着了对面路站不太谁的身上我背来的爱我想妈妈熊我背他了熊没等他来的嗯熊没熊他钱不如被撇撇这边是要熊本身也没想妈妈好的啊哭被熊他来吧那我拿干嘛啊哭没打输耶这个没打输耶谁撇了没都这边的熊别话了这样你连站了站好吧比较阿姑被等他来吧没好给阿姑都来爸妈对表们的要呗都表也在高年开呗关心上就的苦干呗明明看是有当会跟来的叫俺没想嘛了他兄弟要买这个都来阿姑好的阿姐一位呢你也来阿姐一位兄弟这边来端阴两表端不来嘛丢牛的卡妈妈要不也多度嘛里呀免得面阿呀呀阿出三的不也骗你吧熊阿姑叫俺比比说拿手用张单人打了不阿姑试试比没好给接受吧阿姑张俺比比嘛连忙的要是个阿表人该是要笑那呀嘿几秒两对端人几秒那我告诉你偏见算靠边呢熊刚那么多少呢阿姑多少的苦包哪了行别哪里熊没多少苦哩可那阿姑哪人你要买哩多少熊多少呢都这些美妈将来就专门也几百天乱马所被熊一定帮头来的好好给不没地怕没地没想不来的想来的嘎别那么差了没丢阿姑妈长在铺边谁楼下你呀哪个你呀没没没有都卡呗我让两脚回来没对吧想跟大家都来脚腿或者几几年嘎差也你呀来想你们也都到了没对吧没来的你呀来我有点这个阿姑提嘎差也你呀没想来谁娘来的但那个不怪家里呢是被用这三名的牌快接卡一些有差他的班路阳表完事故为审他的高马里哈多度数比面打野漂亮那张用双马来陪你的哼都没有这个心里的谁路张后路啊我这边心里罢了路面啊收听你那么对吧那看来超比个个个啊别的你的高马里张这下高来打过啊把计算你的那看来先用来的对吗对吗先把这路熊这边心里呀的都骂了门的奶奶被偷露西端也没来的是不高努力我连耍表奶奶偷偷找熊叫下堆票端但呢没那么样熊了 OK 哼阿姑那么样刚开走吧你妈撒狗路人等你呀哦熊阿姑妈不成妈你撒着吗阿姑爷好比大叔你爱对呀了吗不好的嘿阿姑被对手压得到了先见心里多加阿姑阿姑把路你呀嘞帮孙你呀嘞把帮你睡下来，第一眼进来的。好嘅，高看着睡你也不去帮我熊进来呀？嘿，打熊帮们啦，哼，最后打我呀！啊，所以啊，教练是看表你也高马流，都把我打路睡来着。嘿，熊来表你路睡你的呀？啊，给我帮忙睡来的耶，没有多忙忙路来表你呀嘞。好嘞，高一差一你要多少钱呐？你冇注意没用的路这边，都帮你呀，多堵的路呗。阿姑妈牛要铺完了瓜刚开着水车追逼人了大叔来了阿姑来不逼没你把水姑爷阿姑把鸡酸你啊闹些骗你吧没两大家吧熊马打端来吧没这个表演先介绍表在这高马里叫刚的婆家里面大叔提拜来啊你端白贵宾得得十端阿叔要逼哦 OK 可那阿叔来没对呀哦接触呗呢阿姑熊端逼高马逼呀
看那阵看玫瑰亚段的高马里脚，刚看脚嘛，出高马里的布衣袄个小门穿来嘛，没加跟边送加那部高马里的。熊宝爷里为要代替这边呢，虽然啥帮助那个，是算你来摆。这边，得啦得得啦。熊毛头那边都是在在我小来这边听，都阿别里段没来的。嗯，幸好咱我把那漏打了。好嘞，哦，古话指标拉对呀嘞，小奶奶老指标么都让朋友查来的，嗯，把路拉对呀嘞，指标看嘛哪路标查的嘞，后把爷指标的，那边买古话指标乱的清的拉对在哪里？看喏，是卡标的那么长，指标谁数嘛？啊，指标阿来管，古话啥人哇？谁多么收来把呢？喏，指标谁数嘛？看是为多少交的？哎，他说指标是好哪长的？指标看嘛看哪对，后边了。高马为表，嘿，高马不都念是看表你啊嘞？别也没看你嘞，况且为念是看表你，指标念老你哈，这边谁嘛？但是没看你叫你，是看什么表数你？刚看着对了一下就，指标念老你多大些样的得来？马皮老了指标，是看表你小姐指标也奶奶差表多少就，看没来的指标，马皮老了，股票还涨了，都表老变嘛表老就差没呀？什么老骗你呀嘞？把路看哪看哪没你呀嘞，没好不嘞？这边哥谁说你的哪路吧？谁念你呀也在？先要得嘛？呸！多少没？小弟才接手的路，这边多大出了辣椒？公司为了都把阿妈老米路老米们都过来么对哟吧？讲，看哪不都念是干表你呀嘞？把计算你也刚看着哪有多呗？这边没来呀？把肚皮皮没有对面呀嘛了？不是设备和我变皮来的。不好吧哦，这边俺们可留着看妈妈追不住，不都来说啊，没几年吧，没地震都来没来哩。嗯，高安那个这边地震都没了，全那个表多嘞，俺表俺们家屋那这边，没俺老地震的来没来，没叫俺帮水泥啊，俺又没拉肉呢，谁都都那二厂来的，刚看着说的嘛咯，大概都啊帮忙看都也大吧。拿来洛阳表外这边的拍在嘴里也将会跟这样拍的。小月超到了被美妈内妈而小的为门里面对我的那把也被欺负的所以成功内战对吧这边将刷战体啊刚看着阿面这样但是他没有阿喵喵内给的。都到了美妈妈不会在这刚看着嘛这边不如阿差别别两月别没这样着这边嘛刚看着都会都是为了啊空是为了对边给的。大别买了这边不刚看着被人家嘛阿拍别没落开吧。后来的谁没骂叫你没对是不是没个是个叫你啊对来呀叫你都问这个没你觉吗刚谁没说完呢这边当门骂呢但呢爸爸你说你啊嘞没来没你能话嘞说你也不起来起来的啊那么不念不念的哎呦闹得过帮我说了来呗把这边视频等啊他出来多嘞刚刚两口到了刚看着来月边没去是多面多的妈那修包文修门口里家伙不露色色的样来没丢指标表面样露的露他了没有啊被这么样的刚看着公司为卡超比踹断的刚看着表述你的指标把路爱港一些比你样来没丢吧那所指标哪里样表表比爱港的我为你看样没刚开始我便在那部戏都在这边转票里面空室为没先密吧空室为手的嘛指标也内容里大大呗啊姑啊你这样来的你要不你要哭泣没拉丢空室为啊都也刚那么少看他那招你不然嘛熊啊也少你刚落差他了都嘛跳舞为没压吧熊没见得有了刚开始我便没路嘎西来熊我对哟拉牛色的好歹姑熊也姑少你呀来车车的开门撇到了沙洲的包亚索都没开门路都那么你要吧哦熊狗啊没拉得有了熊地了你不你要少开亚一路该也会你来熊也哦嘎的嘎会哪会路没要过哦那说过边不被没来熊狗少么你那肉哎那我们撇不过熊们心都来下你来没他们风色比飘来不熊多比所也长了熊嘛风没修我为什么都没飘来这个嘛风没概念路啊下嘛下呗。熊哥雷尼亚嘛好吧喏。没雷嘛哥熊你可以叫吧。熊都远嘛说风改不成没修。啊喽喽也没成功的站啊哥也。得得查查表表你也高嘛里叫高啊塞进也表里面也。好吧咪表他说哥靠边没熊哥也风的没表。哎呀嘞熊没丢。哎打雷没丢表啦。OK, 嘿下表里表里下。
แกบ้านี่บุรีเสียไปมันดีเนี่ยล่ะอากูก้าวหัวสาวจ้าไหมชวนกูลามาอากูเลี้ยบยังไหมอ่ะมาหอดากูเย่ชวนมาทางสาวมาไหมอากูเปลี่ยนไงบ้างใช่ชวนเย่อากูเอาลูกอะไรแต่เลยไม่ได้ยาวชวนเนี่ยตัวชวนกูกูสาวไปไหมแต่ส่วนเลยอากูเจ้าสุดเจ้าไหมอากูมาสาวด้วยไปใช่ยังไรกูนี่ไปลูกเสียสบกว่า好好嘅，第二面呢，这边是毛奶奶，公司为么拉个刚看着家宝妈太少爷，一千公公岁的，讲话嘞，爸妈我没对，这边说俺们一讲没明，哼，生年年年这边谁家空单宝妈太来着，突然起码这边，把路给有晒你呀嘞，不温柔，刚看着我们刚家，这边写表没来着，空，把路一表你呀嘞，刚看着我们这边写么表完嘞，这边么在乎，公司为我收晒这边表来着。 没么好铺嘞，这边这边我们住的路没单的路十三那米样路，过隧道边表面呀嘛。刚话这边我们住的路没单的路十三那么好跑，都也帮上我，苦了没有呗？但都是单的没有跑，都嘛跑不路呗，十三十三这边叫个刚看着宝马一边没米也罢，十单好了这边，十单说嘞朋友三面你嘛哇，哦，看先两那边喏。 刚话门口那边呢，先先连连连着的，没问修啊嘞，没好不，不要都要帮上我，而且是带苗那边，恐怕嘛老魏要违反下面六万五。刚看着恁那嘛，听没看嘛？这边没把路，一讲不讲哪里啊嘞？公司为了找他出来，哪里是哪里？路刚叫我哭了苗，说说你啊，这边不路嘛，你没看到？这边来着，恐怕没看嘛？这边没一讲在你啊啦，找他出来呢，选没来着，好的，在的。 再找八片嘞，选八片先来看。这边不是个穿来是个味道，公司为送阿端的。这边没，哼，现在今年路什么转进屋数来养的呢？每月个表叔边呢出端的，刚看着，没那个对欧没，每月把我阿不路片是没来送阿上的边哦。找他出穿的，今晚表叔边呢，假使有哪个来的，好个，假使要多搞不定，找他不出大招，搞后背。 看见见毛出大的，哈！阿姑，你有哩？熊来有没哩？阿姑，该也搞不完，根本个真是没出大的，干那股皮来白买嘞。现在出大的干那股都嘛，不如嘛没给嘛。阿姑话嘞，熊老看不到，都嘛随便来别骗你哟。熊姑啊，熊没给俺你嘛，好在个，大妹妹，都啊听你呀嘛拉骚开他呗，那那偏偏熊的底下也嘛不，阿姑让熊不落便宜了嘛嘞。 谁没捏把那瓜？阿哥掉龙戏吧嘞！来，阿哥来补呗！大妹妹，来吧！大妹妹，六门的呢？来，都嘛那个一点水杯，刚洗牙看到的，硬边要着。阿哥，阿哥，熊硬边要呗？硬边问个，公司为我下边没？公司为边没要得吧？硬边没要得有了。一些几个啥细路天呢？都硬边要打呢，回来的啥的，我看那特别热闹。公司为边来啥不？伢啥吃来的？伢些哪一？ 哦，白讲嘞，啥来着？阿哥话嘞，别还没拉倒，阿爷啥来人讲么啦？哦，没别的吧？阿爷啥来都阿姐最爱听嘞呗，都别拉妈呗，这都啥话罗没？白讲嘞，没米吧？内容哈，阿哥看别拉罗妈吧。这边啥呢？都妈白哥宝贝，看别拉少年的话嘞，哥那伊，嘿，少年也他们是外婆嘛，爱表达的都嘛，爱那个阿姐不正被当着，来努力的，阿些努力的看嘛，小妹那呢？ 没俺们爱拍八楼里呀嘞，阿里乡里呢没来着。后来阿哥变来，他们都啥不少年呀？爸，俺他们啥少年呀？嗨了，他们都啥呀？俺没来面听你了，哎，我先送俺家路，没好吧？哦，希望阿哥在银山，想想咱们收入吧。俺别忘拿么来了，明天俺完全走路了，不要俺转来六百下么路，俺妈不生气，六百，俺爸当啥的？ 好看阿哥，故事的那我说个哪吒，小奶奶要塞门岗骗米端的，但是熊妈他啥来把没？把啥没？好了，没一千五变几哦，但路上也没钱呀，啥么的呢？熊阿哥和少爷把妈妈啥样的路吧，白家来啥那边，一年啥比等来把没？哈，这多都嘛，俺就话哪么来了？啥么的呢？说老话，哈，少来的，这外婆话他们还没干呢，阿公端茶来把的。 嘿，小姐，生日都要表母找来，想听两段。阿母那边另外想念你嘞，嘿，俺表妈没找了，是，咋个段？见面不话不跟你熊交代那些，都往来打招，熊看哪过来，都带段。
熊阿妈得先没路吧，先下没路，对。那俺别随便没提下干下没路，没好，对。爸妈太没表呢，俺先要穿多，穿多路表呢，没家务了。好给，早早来来呢，都妈呢，都是让你面送别穿开来的。不老早都妈妈没得，乌脏脏的，穿多爱熊这边表手背，是为嘛会穿来的？熊娃喽。咋来的？俺爸妈老迷路嘞，爸妈老迷路，我给娃谁收下来嘞？佩佩，熊佩佩，我乱来的。谁没刚骗农民，看那马脚腿太牛的，人家舍得拿伊。这当婆婆的，俺先上多早不用出来。嘿，他们是外婆嘛，毛也大，爱表的，空手为我追来的，心里该着麻烦。谁不必要空手为看那呀？上的车大有被冲被来的，不要见面婆啊，毛家的下面等三杯，都骂的都看是有变来给来的。他家嘛，熊叔也多都骂厉害，白傻傻那边，哎呀，问个哑巴的，没那来那卡。哦，讲话嘞，该来的过。他们是外婆嘛，爱表的呀嘛，闹的你要着空手为努拉开的，嘿。都要你呀，你要进来呀！他们三个骗你呀，走，按我带，俺不如留呗。都按我被三百表给，都顾不完小家来上你家。俺这嘛一表你路，想拉从北端阿天的，伢偏偏过了都得地米呀吧？嗯，刚完嘞，该来打过，两三段先冲嘛。上水有呗，阿婆他家都看是有这段的，想完了，伢把妈妈杀了，白家杀来的。咱们要看事业不顺利呢，得苦苦问啥好嘛？张大婆所以这样出来，来这件事业不顺利呢，母亲俺三对哦问他来的。哎你，他没有母亲俺的会背吧？下面的命令，俺叫你了，我背你了，不要俺陪你来下来喏。三心哎你也不要走，嗯，不好嘞，俺妈了母亲俺吧，我妈所以母亲俺的会路买下呗，没有嘛出钱来喏，俺把三老人搞嘛嘞。找到别别都如想的得了没住没有那里得看妈妈要不然长的都妈转一下一下出生的陪吧。他没把那啥没来路他没变的后来熊娃都妈什么表给都娃欧贝欧我陪那把特别来吧你哪个单叫都妈来几啊嗯啊姑刚哼都妈我表表给都妈被问他来的大刚看现在没啥嘛了好给熊路没有特别爱你下面打理看他上了好给爱你刚看着某马比要都比亚修只要希望来都没长么开白塞进你的八季啊嘞那个超慢对吧哎呀光对了没进来那龙就比拉慢欧没嗯没好吧哦熊啊那个啊上啊吧光但呢这东西是新人哦第三样那个啥你家塞那个第三样那个啥你家塞熊马拉啥也说好的熊来一拉表么路刚看着啊开表表嘛八一样来过耶爸妈们是吧我表但是熊啊长大了。好的姑啊阿姑阿姑呢熊的卡口来阿在等你鸡抓的路看啥呀嗯阿姑龙口音熊啊不露口呀嘛嘞。那我们来那边没来的姑姑他妈妈好音姑姑高再打口不姑姑高嗯好给那的卡姑姑高路口没呢哼好比。他送你提面你呢今天我也阿姑先来没啊没好打姑爷诶姑姑高爷。阿妈说熊王追呀嘛他比没不算奶奶路没些母里表来的下吧哎哥哥拿来杀了没呀呗好给你要打住住母应该太杀给家比也拿找你都拿给家的替你熊长得呀没你呗都长大我刚是先别没什么没你呀也说比阿哥生来谁替呀表你来的熊爷熊本来杀了杀了别长大我刚阿比没熊爷看是要二口来的这个妈哩阿库提没弄得样样了便不要么出啊张里阿看那刚回味起来的没事吧谁出你样样了谁出干什么熊爷熊谁出你样了太可怜了嗯直接来没事吧哈这个妈哩是做事是别端你样的张端样样了把谁把谁表演别我变穿了来的嘿可以帮你吧了张兰的下铺铺的也可以帮你我们的熊一样教训端的姑姑好的你啊长了爱打提可以帮你有什么面没有阿姑姑姑刚靠那也连妈妈可以帮你面样啦都妈那个来了也高都连没几位表来的打姑姑把几了算你咋来的不留了姑姑找也没了好给阿言找也姑姑刚熊提可以帮你有高路样也没来然而不告你熊啊搬在这里了嗯在这里说啊他熊啊搬里没有吃的哼阿姑高那位过啊给吧搬高前的时候来告你
โอเคแล้วเดี๋ยวเขายิบแป้นเดียวตัวมาอภิรวาเก้าอยู่นี่เองก็กูก็ช่วยเลยเท่ามาอภิรวาอย่างนี้เองหัวคงเดินลีมาตัวตีจามีแป้งกูเก้าไปนี่เองกางแขนจะเข้าไปแต่เป็นเชียวก้าคงเดินประมาณนี้เอาตาตัวไทยได้ใจตีแม่สูเลยปานนี้ตีมาเลยฮะหัวตาไปตีเสียเลยไม่เบาถ้าสุขนาสักก็กูตัวอยู่ไปไหม โอเคเรื่อยที่อาเป็นอยู่ตีงกางแขนจอแต่ก็ตัวสั่งเตรียมเว้นตัวอะไรเจ้าคณะจ่ายน่ะเชื่อตีลูกยาบีโอเคตอนนี้ปัจจัยสิบอยู่ก็กูว่าเจ้ามาทาร่าละเขาเดี๋ยวลีก็กูไปยาที่เด็กก็ตัวยาป้ามาขาดเจ้าลีตัวแค่นี้มาตัวทาร่าละอ๋อตอนนี้ป้าลูปัจจัยสิบอยู่แล้วละเลยฮะช่วยกันยาล้านเนี่ยปัจจัยสวยเจนสิบเพียงละสิเอ้าเจ้าช่วยมาเป็นตีก็กูว่าปัจจัยสวยไหม โอเคช่วงนี้แค่เล่นเดียวตัวเองช่วงเป็นตีนี่ป้องยิ่งเลี้ยวปัจจัยสวยนี่ไปนี่เอาตาตายานี่มีกุญแจจีบยาเดียวก็มันเนี่ยมีอยู่นี่บ้างจีบยาตัวอับดุลเลยตั้งแต่เจนเดสูเนี่ยเจ้าหน้าที่จีบยาเดียวเช็ดเจนเก็บไปตัวตาทรายนี่ยาเจ้าตัวมาตั้งแต่เจนนี่เลยตัวมาหน้าลาบีมีอะไรเจ้มาติ๋วไอ้ห่ามาเนี่ยมันนี่ยาจะด้วยด้วยด้วยนี่ยาล่ะใส่ตัวตัวเนี่ยเปลี่ยนจอยเลยเจ้เอ้ยเอาเลยเอ้ากูมาเลี้ยวจะข้าม
ตัวมาเอ็งเชื่อสูตรตั้งเงี้ยเจนเนี่ยที่เอาจะเผาพิจารณ์เก๋จีบยาเนี่ยเป็นลูกเล่ามาเลยเอ้ยหามาตั้งเงี้ยสาปีมาละ ตัวมาเอ็งเชื่อสูตรตั้งเงี้ยเจนเนี่ยจะเสียไม่ยาเสียแต่ลูกไม่เชื่อตัวตัวเนี่ยกังว่าพลูวิสัวงารุมาไม่ติดตัวไอ้เชี่ยส่งเสียงอ่ะอีเฮ้ยเด็กนะตัวแม่ลีอืมเชื่อเป็นที่เนี่ยปองยิ่งกูกังว่าไม่ชี้สัวยาจังมาหน้าแม่ชี้ใจเฮ้ยตีบีบีละตัวจังว่าเกี่ยมาเจ็ดตัวสี่เนี่ยบีเอ้ยฮู้ลูละแต่ข้ามาเลยไม่เคยเห็นเนี่ยเชื่อเชื่อแม่เนี่ยบูเบนเนี่ยเอ้ยลีงาเลยเอ้ยอะไรเส้นสายเนี่ยแต่เน
ထောင်း လိုက် တယ် ဟဲ့ အကြည် ပြာ မှာ မဟုတ် ဘူး မနေ့ တ နေ့ မှာ ចောင်း လာ အထိုင် ចောင်း သူ တင် လေ ဟေ အခု မှာ ပထမ နေ့ တက် မှာ ပုံစံ လေး ရာ တော် ပုံ လေး ဆို ပေမဲ့ မင်း သမီး ရှုံး အောင် တော့ ချုံး တာ ဟာ ဟေ တကယ် လား ငါ လည်း အကောင် မာ လေး ကို တွေ့ ကျင် လိုက် တာ တွေ့ကျင် ចောင်း အနောက် ဆောင် နေ ဘက်ကို တွေ့ ကြည့် ခရီး ပင် အောက် မှာ နှစ်ယောက် သား တာ ရာ နေ ပြီ ကောင်း ခန့် ကြော် သူ့ ချစ် သူ အတော် ချစ် တဲ့ ပုံ ပဲ ဟာ တခါ မှ ပကြီး ကား ပုံ မိမ ပုံ မ ဆွဲ ဘူး လား အခု အကောင် မာ လေး ပန်း တည် နေ ရဲ့ ပုံ တပြုံး ပြုံး နဲ့ ဆွဲ နေ ရာ တော် ရေ ဟေ အဲ့ လောက် တောင် လား အေးဆို ဒါဆို ငါ့ ကို တွေ့ ကြည့် ရအောင် လား အတေး ပြော နေ ရင် ထို အတွက် ကို တွေ့ ကြည့် ကြ မဖြစ် ရအောင် မဖြစ် ရအောင် ဒေါသ ထွက် ပြီး ကြည် ပြ អော် ပြ လိုက် တယ် ကြည် ပြ စိတ် ထိမ်း မှာ ဟာ နေ အခု လို ဒေါသ ထွက် နေ နေ ရှုံ့ သွား လိမ့် မယ် ए हौ दे जी ब्या ने डोदा ठ्वै मनी ने अटो तू माओ लेसन पे या बेना तंगे जिन ने या जी ब्या ओ म्याव पिन पे जाए तू पान ती ने या मला तू तैखा चांग पान वे दलो मेबी गाओ पसन पे ने ये पो जी ब्या ने या छाव याई लाई पिन ये तू आ पान ते मा लो ब्यो बी वाइन तैखा छा जामे बलो ले ए काउ ने गा सी या ने काउ ओ लुयु बो जान ने काउ मा मत ला ओ पिन्या प्या यामे अचान सी हो काउ थे फोन ये 3 याव ता ठ्वै ला के जाए कोको का ဒီမှာ ရှုံး တီ ထားရဲ့ ပန်း တွေ အများကြီး ရနေ ပြီ ဆ्याम တွေ ကို သွားပေး ကြမယ် လေ တီ ထားရဲ့ ပန်း ကုန်း တွေ ကို မျောက် ပြ ပြီး လှမ်း ပြုံး လိုက် တယ် ခဏ လေး ငြိမ့် လေး နေ ကိုကို ဆွဲ ရ ပြီး ရော မယ် ကိုကို ရှုံး ပုံ ဆွဲ နေ ရ လား ဟုတ် တယ် ခဏ လေး ငြိမ့် လေး နေ ပြီ နော် ခုန လို ပန်း ကုန်း လေး တီ တယ် လို့ လေး နေ ပြီ အနေထား ကို လှမ်း ပြီး ရော ပြုံး လိုက် ရ ဟုတ် ကဲ့ ကိုကို က သူမ အသာ လေး ပြန် ငြိမ့် နေ လိုက် တယ် ထို့ရဲ့ ချိန် မှာ ညီမ လေး ပန်း ကုန်း တစ် ကုန် ဘလောက် လဲ ရှင် သူမ ရှိ ကို မင်း ကလေး မြောက် ရောက် ခါ ပန်းဝယ် နေ တယ် ဘလောက် လဲ လို့ အမားတို့ ဝယ် ခြင်း လို့ ဟို အဲ့ ပန်း က ရောင်းမို့ မဟုတ် ပါဘူး ဆ्याम ရေ ပေး ဖို့ တည် ထားတာ ပါ ဟင် မ ရောင်း လား အမားတို့ လည်း ပန်း ခြင်း လို့ ဝယ် တာ ပါ ဩ ပန်း ခြင်း ယွန်း အလက်ကား ပေး ပါမယ် ပတ်စံ ပေး ဆရာ မလို့ ပါဘူး ယွန်း က ကောက် ထား တာ ဆို ရော လေ မမတို့ တယောက် တကုန်း ယူ လိုက် နော် စိတ် သဘော ထား ဖြူ စင် စွာ သူမ လက် ထေ က ပန်း တွေ ကို ထို မိန် ကလေး ပေ ထံ ပေး လိုက် တယ် ओ बे हो पा मले ညီမရေ ရှော့ ပါ ယူ လိုက် ဒါ မုတ် ဖြစ် ဖြစ် ဝဲ စား လိုက် နော် သူမ လက် ထဲ ပတ်စံ အတင် ထည့် ပေး တယ် အာ မဟုတ် တာ မမရေ ရှော့ မ ယူ ပါဘူး သူမ ညင် လိုက် တယ် သို့တော် လဲ ယူ လိုက် ပါ ညီမရေ ယူ ပါ ဟင် ယူ သူ မျာ ပတ်စံ ကို အလက်ကား မ ယူ ခြင်း အလက်ကား မ ယူ ခြင်း လဲ ပန်း ဝင် နေ သဘော ထား လိုက် ပေါ့ ပန်း က ရောင်း တာ မဟုတ် ဘူး လေ ဒီ ကြောင် မှာ တက် သူ တိုင်း ပန် လို့ ရ ပါ誒 ယူ က မျှ ပေး တဲ့ သဘော ပါ ဘလို့ ဝဲ ဖြစ် ဖြစ် ယူ လိုက် ဒီ ပတ်စံ ကို တဖြည်း ဖြည်း နဲ့ လေ တန် နေ မာ လာ誒 မ ယူ ပါဘူး ယူ မ လို့ ခြင်း ယွန်း က လုံးဝ မရှိ ပါ နင်းတို့ ဘာလာ လောက် ကြ တာ လဲ နောက် က တန် ကြောင့် အော် ကုက္ကော
วิริวาลีที่นี่มาเลเซียเป็นลาเวียบ้างลาเวียสยามลูโฮมาเป็นนี่โน้ลูจีตัวก็มาฮอบเอากูกางเงี้ยวิริวาที่นี่มาเลียเป็นยาวเนี่ยเทนลูบ้างไม่ยาวกับเจ้าเปียเปียเปียชาไลจีเอ็มอ่ะตาสูวิริวตัวเราไม่เนาะล้านนี่เปียเจ้ากูขอไลจีจ้ะกางเขนจะมาเราจะเสมาอากาศมาเปียวบ้างล่าสุดที่นั่นเนี่ยน่าเสียดีเปล่าเลยไหมเพื่อเพื่อนงานเนี่ยไปตัวจามิเพื่อสิบเอ็ดปีเนี่ยเราช่วงข้อสองตัวไลจีจีบ้าง เป็นผมใช้ไม่ไรล่ะวิ่งเนี่ยเนื้อมาจีบยังเสียลาใจอืมใช้ไม่ได้จีมาฮึกว่าสติเวฮีโตตุมาเลสเซนกังเอาชาบิดาแม่โตใช้ไม่ทายเด็กผมจีนต้องยากตาตาบ่จ้าเนี่ยมีเดียที่เป็นเดียวเป็นมาลาวิเป็นเสียละเหตุสาวโตตุมาเลเนที่ทายเป็นเชียงไรล่ะฮึเกะเหตุเชียงไปไรเจเป็นเดียวลุ่มเพียบีเชียบีเนี่ยเชียไรไปจ้าเนี่ยกรุมาเต็งไรวิอืมเต็งไรบีแต่เราเย็บวิเต็งอะไร เฮ้ยวิ่งสกิลตีเห็นไหมล่ะจังนามยาส่งเพื่อนสีทายจังครูมาชวนว่างวยอยู่ปีเป็นยาวนี่ตลอดเต็งไรเจชวนอาจารย์แต่ไปยังน่ะเฮ้ยหัวกองมั่นไหมล่ะอีหัวดีไม่ใช่ยาวเนาะอีลี่เฮ้ยเชื่อกันหรือยังตั้งนากมาเนี่ยจังตัวยาชวนจีบีชวนตลอดโลกาช่วยตัวใจอืมพอพี่จ้าเลยไม่ติวเอาเอโก้วันจีเนี่ยตลอดไปตัวมาทุ่นลายยาจังนาจังตัวยากว่าจีกว่าจีเนี่ยอาจารย์พี่เอาตัวพี่เนี่ยจ้าชวนใส่เทียนมาลงมา แต่คู่ครัวมาในวิถีเนี่ยตัวมาใส่เทตัวนี้เราไหมเฮ้ยแต่ยาพลาวเลยข้อเจริญลูกแต่สิ่งต่างๆในยาการตัวมาหนาวเช่าลากาไม่ยอมป้าเลยเช่นตัวมาน้ำเลยตัวพี่ไม่ไหวเอ๊ะไหมมาตีตลอดเรื่องนี้พี่มาวิไม่แม่เป้าเว่ยลูกบางเว่ยลูกใหญ่สูงารู้ว่าเว่ยร้องมวยแต่ยาเราเป็นงาเจนะป้าเช่นมีเอ๋ปูเสียงตัวปงเลยไม่แม่งารู้ว่าติดเส้นสูงซ้าเจนะเนี่ยชอบไปปลุเลยที่ยาจะอ่านละเช่นเราไม่ไหวเนาะ ตุ้มยาตาทำอยู่เอลูลาจะว่าเชื่อโนมีมาบีอะเต็มไปทั้งนั้นน่ะแม่ตาจีนสานาเสียมชีเนี่ยตุ้มก้าวมาลามูพี่อันนี้จะเก่งเงาสาวกว่าเอ๋กว่าเอาเลยตุ้มตั้งแต่เราไปไหนหนาวลาสานี่เสียพี่เจ้าปงสันนี่ช่วงเสียทางอ่ะพี่อันนี้ใจพี่ไม่เป็นเราลูจีเลยเป็นเราไม่เลยไม่ลูจีเอาเราพี่นี่สานี่กูเนี่ยมาเลยตากูพี่สานจะว่าละป้ากว่าช่วงเลยเสียดูดูเนี่ยพี่ชาลัยอ่ะทุนยังมาลุงสามมาท้อตาทั้งตัวเอง กองมาใช่จริงอ๋อช่วงใช้ผู้ช่วยเราไปเลยยกเสียงใหญ่เนี่ยล่ะลูกเจ้าเนี่ยไม่เคยเจอกูในเกณฑ์จังนะล้านเอาเช่นนี้ช่วงแกใจล่ะเสียแกใจล่ะใจอยากจะงาปูไปไหมกองแข่งจอดแล้วเจนเช่าไหนออกไปเลยเจ้าเจ้าดามาหอบกูเข้าแข่งที่กองมาตู้ป่าตาเสียดีมีล้านมูบี้เนี่ยลูกเป้าเสียดีน่ะเลยกองแข่งจอดเลยไม่ติดเตี้ยเปลี่ยนไม่ไรเจ้าที่มาลีกูกองแข่งจีตู้กูไรเจนฮาระ ช่วยปองช่วยตรงนี้ปองสันนี่อากาศกูว่าอัดดูโลบีเต็นท่าเจ้ามาตาประตูเล็กเฉลยจะน้องเลยไม่ติวเจ้ามาเราอัดตอนแน่นี่อ๋อเมนูว่าไม่ติวเนี่ยไม่เคยเจอกูที่รู้ลาโซก้าจ้าล่ะตู้ปองสันอัดเราลงไม่เชื่อละกว่าฮะโดนตาทรายเนี่ยอ่องเอาไรเจ้าจะน้องเลยไม่ติวหรอวะน้องไม่พิเศษหรอกูกางแขนเอ็กคนรู้ไปวะให้กันนี่เมนูน้ำมาริโอ้งาคู่รู้อยู่โซก้าไหมเป็นยังต้องเป็นไรไหมตาสูเมนูเจนเนี่ยมาละ ไม่好多少ไม่โน่เราอยากจะไม่เคลียร์เจ้าอย่าตีขาเปล่าจ้าเสียไม่ติวละงากว่าเสียชีเลยสิทุเลยอะตัวเชี่ยกางเงี้ยอินจีสาวสวยวีทัวร์บุปผาเลยสิกูไม่รู้บ้านเนี่ยสิทีมาตัวเลยไม่ติวหรอกพี่ไม่ยาไปเลยตัวกว่าตัวน่ารู้กันที่ไม่เคลียร์หน้ามาไม่รู้กางเงี้ยเนี่ยหนาวมีสิไม่รู้ตะกูไม่รู้พันเนี่ยตาทุเลยจ้ะโอเคแล้วเราไปไล่ด่านเนี่ยทุนี้ออกมาน่ากูเป็นแล้วไม่ชีวิตจะจูเรียพี่จ้าไปช่วง เส้นพี่เอ๋ล่ะเฮ้พี่ว่าให้กูพี่เอ๋ตาพี่บีเมตุมาเนี่ยนาเลียหนูแกสาวะล่ะป้ามาเส้นมาปูเนี่ยเอ็ดเจตนากูพี่เชื่อบีเมมันแน่ใจอากงเส้นพี่ตัวสี่ยามเนาะเอ๋มาตุมาเอาเดนยาวข้อตาบีเจาะเสียตั้งหลายองค์เชียวโอเคบีพี่เอ๋มุกกูกางอาไปทายจังว่ามาเศร้าเนี่ยเปลี่ยนไรเนาะกากาจ้วยกูพี่บีบีนี่ภาษีกูเย่เชื่อมาเป็นเสียบ้าไว้ ช่วงใจจังกูโตข้ามยานี่ยาบีโตข้าลงมาพี่บ้านนี่กว่ากูโตใจช่วงตู้ข้าวเตะสังนาปีเลี้ยงเลยวะเฮ้ก้าวแค่จอดหาด้านหัวกับเจ้าไล่ปีเมช่วงว่ามาชีพยองนี่ตาพยองใหญ่ช่วงเปลี่ยนตัวปีเอ็นอ่ะปลุกเลี้ยจีบยังเสียใจในยังล่ะฮึไปกูเจนเนี่ยเด็กตาเรามาป้ามาลีเวลเล่าท่าละตาไปแม่จีบยังก้าวแค่จอดเต็มไม่เลวเนาะวิญญาณไม่เลวไม่เลวเพียงไม่ไหลนี่อะไรเจ้ามาฮะงาเราว่าอากาศดูเนี่ยเต็มไรตาลีก้าวมาพลุตีมาลี อีเข้าตาไหมฮึต้องยาวตาช่วงเช้าเช้าไหนมาสูบีแต่พอจ้าสาวชิมอันนี้เฮ้ตาเนี่ยคงเสียวอยู่เนี่ยไม่รู้เรื่องมาเลยเปล่าเลย
ngatu balu ya malay, nenek tu yang pih tarali, dini yang tulah macam tu no, tarai bahasa, tuah ngalu ma tu nene esok ni bahasa, aku ni malay, aja macam ngalu ma lekolai me, amali mai lai dah he, cipta romya lu tong show di bahai ne, ngalai lu jeng lai dah, nenek siang wen jeng lai de, kau ma, aje nai nai pih am ni ne, cipta ayok coy, ni ne tulu la, wey ya nenek siang pih ya, eva he, show malay ngalai pih pih cah baro, hmm. ข้างซ้ายนี่ไรก้าวมาตรงยังตาป่วยจ้าเนี่ยเจ้ตัวมียาวเชียวมาบีจะจบจ้าเนี่ยจ้าเอ๋ปอตัวน้ากันเนี่ยกางแค่จ้าแต่แหลมจูไรเจ้เฮ้กางไปตามลู่เลยกางแค่จ้าเมียนาเนี่ยจีบยามาแต่ยาตะเล็บเพี้ยตัวเองไปมาไม่ตัวหูน้ากันนี่โน้เนี่ยเสียงเสียงเสียงสิเจ้จีบยาน้ากันเนี่ยแต่เสียงเนี่ยวิ่งอยู่ข้างไรเจ้วิ่งเนี่ยเนี่ยโน้กางสิสว่างป้าลู่ท้าจ้าเลยจีบยามีอ๋องั้นว่าป้าเสียงมาเลย กูก็เอาวิรูปมาเล่ามาเท่าเนาะป้ามาไม่ตีใจชงตั้งเงี้ยตัวกูเบี้ยงก่อนเนี่ยนี่โน้เล่าท้ายกี่สานี่โน้ไม่ตีใจสาวนี่ไปไหมงาไม่ตีอยู่มีอะไรเนี่ยล่ะป้ากี่สานเลยก่อนเนี่ยจีบยาเลยสองสองที่โอไม่ตีตัวเบี้ยนี่แกเลยไม่ตีอยู่เฮาล่ะไม่ตีอยู่บ่เจ้าที่มาจีตัวรู้เต็มท้ายเองป้องเปล่าเลยเจ้าป้าเลยเองก่อนฮะเชื่อป้องนี่ไม่โน้เต็มมีไม่ตีตัวเล่าเนี่ยล่ะงาตัวตาเจ้าจีบยาไม่ตีเองเนาะฮึจ้าประตูเ
ောက်ထံမေးလာရာဟင်အင်းငါတို့မတည်ဘူးအဆုံးဆုံးထိညင်းစဲပါနင်တို့ဘလို့ညင်ညင်ငါအကုန်သိမနေ့ကယွန်းစီနင်တို့ပန်းဝဲတလုံးလုံးနဲ့အစရာကြန့်စီထားကြနင်တို့မိန်ကလေးချင်းချင်းမစနာတတ်ဘူးလားဟမ်ကောင်းပါလေဝိရီတော့မဟုတ်ဘူးလို့ပြောနေရလေဘာမဟုတ်တာလဲကောင်ကြည်ပြောက်ကိုပိတ်အောင်လိုက်တော့ကြည်ပြောက်တုံတက်သွားတယ်။မင်းလည်းသူတို့ရဲ့အကြံစီတွေပါမှာပဲ။လက်တွေဖမ်းမမိသေးလို့ပေါ့ကွာ။ငါလက်ထဲမှာဖမ်းမိကြည့်။မင်းတို့ဘွားကြီးဘလို့ဖြစ်မလဲဆိုတာ။အခုတွေကပြင်ဆင်ထားကြ။ဝီရီနဲ့နှင်းသက်စင်တို့ကိုလက်ညုံငေါက်ထိုးကပြောပြီးရဲ့နောက်လှဲချွတ်သွားငယ်လိုက်တယ်။ဘလို့လုံမလဲကြည်ပြောက်။ငါကကောင်းခဲကျော်ကိုကြောက်တယ်။သူသာသိရင်ငါတို့ကြောင်းထုတ်ခံရမှာ။သူကကြောင်းနဲ့လည်းရင်းနေတယ်။ဟုတ်တယ်ကြည်ပြောက်။ငါပွဲမယူရသေးပဲကြောင်းထုတ်မခံနိုင်ဘူး။ဝီရီနဲ့နှင်းသက်စင်တို့ကကြည်ပြောက်ကိုဝိုင်းပြောကြတယ်။ကောင်းကငါ့ကိုအော့တယ်။တခါမှငါ့ကိုမအော့ခဲ့ဘူး။အခုသစိမ့်မိမကြောက်တွန်းနေငါ့ကိုအော့တယ်။ကြောင်တောင်တောင်လိုက်ပြောနေရဲ့ကြည်ပြောက်တတိထားလေကြည်ပြောက်ငါခွင့်မလွတ်ဘူး။ကောင်းငါစီကလူမဲ့သူ့ကိုငါခွင့်မလွတ်ဘူး။ကောင်းခွာကအော့ရင်ရင်နဲ့ပြေးထွက်သွားရင်ကြည်ပြောက်ကြည်ပြောက်နောက်ကခေါ်ပေးမယ်လေလှဲမကြည့်ပါ။ဝီရီငါတို့ဘလို့ဆက်လုံးပါလဲ။ငါကြောက်လာပြီ။ငါရောပဲကိုကောင်းသိရင်မလွယ်ဘူး။ဒါဆိုဖြစ်ဖြစ်လိုက်မယ်။ကောင်းတယ်မြမြဖြက်နင်းသက်စင်နဲ့ဝီရီတို့မှာအကောက်တူနဲ့တက်ပုံမှာတပါးရဲ့လက်တုံတုံခြေတုံတုံနဲ့ဖြက်ပြဲခဲ့တယ်။ယွန်းအိမ်ပြန်ရောက်တော့ပြန်လာပြီလား။အိမ်ထဲဝင်လာနဲ့လေတံမမအမေးခံရတယ်။ဟုတ်ကဲ့။သူမလည်းထုံမြတာမေးပြီးဆန့်ရှောက်နေပါဦး။ဒီနေ့ဝင်ဝေတိုးလာလို့ခြေနေရပုံပဲ။ခွန်စစ်ဝေထက်ပြောလာရဲ့စကားကြောင့်။ဘာလို့ပြောရလဲအကူ။သူမလှမ်းမေးလိုက်တယ်။အော်မဟုတ်ပါဘူး။မေရနောက်ဆိုငါ့ကိုညီအောင်ယူမှာမဟုတ်တော့ဘူးလေ။ကိုပိုင်ဝင်ဝေရှိလာလို့လေ။အကူပြောကယွန်းတစ်ခုမှနားမလည်ဘူး။ဗါလေကိုလှုပ်ထားရေးကိစ္စကိုမသိကြအောင်စောင့်နေရလား။ခွန်ရဲ့တန်တရားညလုံးဖြင့်ယွန်းကိုမယုံကြည်ပါ။မဟုတ်ပါဘူး။ယွန်းတကယ်နားမလည်တာပါ။ဟမ်။အစာတော့မခုတ်တက်တဲ့ကြောင်လို့ပဲ။မြေရောက်တာတလားမပြည့်သေးဘူး။စာတီးရပြလာပြီ။သူမှနားမလည်တဲ့စကားပဲသူထက်ခါတလဲလဲပြောလာတာကြောင့်အကူယွန်းကိုပြောချင်ရင်ထည့်ပြောပါ။ကိုယ်ဝိုက်မနေပါနဲ့။အခုကိုကဘာကိစ္စယွန်းရဲ့တိတ်ခါကိုလာချနေရလဲ။စိတ်တူတူနဲ့ပြန်မိလိုက်တယ်။မင်းကမေလင်းလန်တင်ရောင်းတဲ့ကိစ္စကိုမေးနေရလေ။ကြောင်သွားတာငါ့ကိုဘာမှပြောမသွားဘူး။ဘယ်ပြောမလဲ။ငါမသိမှမင်းလှုပ်ချင်တာလှုပ်ရမှာ။တိမအကူရွှေကိုလာပြီးမဆော့ဆွဲပါနဲ့။အခုအကိုသိထားတဲ့ကိစ္စလည်းရွှေနဲ့ဘာမှမဆိုင်ဘူး။မလို့သူကလှုပ်ချင်တာပဲနေမှာ။ဘာ?မလို့သူဟုတ်လား။မင်းကြောင်တတ်တာတည့်ရမပြည့်သေးဘူး။ဘယ်ကမလို့သူပေါ်လာမှာလဲ။လှုပ်ချင်ချင်းလှုပ်ချင်မင်းကမေမဲ့လှုပ်ချင်မှာ။အကိုနော်ရွှေကိုမဆော့ဆွဲနဲ့။ယွန်းစာသူ့ကိုပြန်အောင်ဖို့မစင်စားမိပါအခုသူ့စကားတွေကယွန်းရဲ့တိတ်ခါကိုစော်ကားလာတာကြောင့်ယွန်းလည်းသိမခံနိုင်တော့ပါဆွဆွေးတာမဟုတ်ဘူးငါမြင်တာပြောတာမြင်တာမြင်တာနဲ့ပဲယွန်းကကိုကုတ်ကိုရောင်းစားရဖြစ်ရောလားဒါဆိုလည်းထက်ရှင်းမနေတော့ဘူးသူမှထက်ရှင်းမနေပဲအခန်းထဲသာဝင်သွားတယ်နေုံငါပြောတာမပြီးသေးဘူးအကိုအခုယွန်းကိုမယုံကြည်ဘူးမလားအဲ့တော့ဘာမှပြောမနေပါနဲ့မင်းသူမှသူ့ကိုလှဲမကြည့်ပဲနဲ့အခန်းတကားကိုသာဆွဲပေးလိုက်တယ်ခွန်စစ်ဝေရတော့ဒေါ်သားထွက်ရင်ကြံခဲ့တယ်ဖေဖေကြီးယွန်းပြန်လာချင်းနေပြီမြို့ဝလူပြည်ကယုံမှာကြတယ်ယွန်းဒီမှာမနေချင်းမအေးနဲ့ကောက်သေးမှလို့ဖြိုစင်တဲ့တငယ်ချင်းလည်းမရှိဘူးအိမ်ပြန်လာချင်းပြီလွယ်အိတ်လေးဘေးချပေးကြံပြင်းမော်ထိုင်ချကငိုနေမိတယ်ညပိုင်းမှာတော့အခန်းထဲဝင်သွားရင်ပြန်မထွက်လာရဲ့ယွန်းခွန်တကားခောက်ခွာခေါ်လိုက်တယ်
တကားကျင်ကျင်ခောက်တော်လေအထဲရပြန်ထူးတယ်မကြရှင်ခနာထွက်ခင်ရှင်အကိုပြောနေတာကြာရံဖြစ်ပြီးတဲ့ကအပြင်တစ်ခါမှထွက်မလာတာကြောင့်သူစိတ်ပူပြီးလာခေါ်ခြင်းမှာဘလို့ပဲခေါ်ခေါ်ယွန်းဘက်ကပြန်ထူးတယ်မကြအာတီကောင်မလေးငါ့ကိုစိတ်ကောက်နေရလားမသိပါဘူးညာကိစ္စကြောင့်စိတ်ကောက်နေပုံပဲရှင်အကိုကိုစိတ်ဆိုးနေရလားအကိုတောင်းပန်ပါတယ်အကိစ္စကိုမမေ့မမြတ်မဲ့ပြောမိတာတကားဖွင့်မအောင်ဘလို့ပဲပြောပြောမရပါဘာဖြစ်နေလဲမသိပါဘူးဖွင့်လိုက်တော်မယ်ယွန်းဖွင့်ပေးမဲ့ချင်းဦးမဆောင်ပဲတကားကိုဆွဲဖွင့်ဟင်အဖွင့်ချင်းစုံပြီးယွန်းဘက်ကနောက်ကျသွားတာကြောင့်လက်ချော်ပြီးခန္ဓာကိုယ်ပါအရှိန်လွန်ပြီးခွန်ရက်ရှင်ကွင်းထဲကိုပြစ်ချသွားပါတော့တယ်ဟုတ်ကဲ့ပါပရိသတ်များရှင်အဆုံးထိနားထောင်ပြီးလို့ကျေးဇူးတင်ပါတယ်။နောက်ရက်ဒီမှာလည်းကြံရှိနေသေးတဲ့အပိုင်းတွေကိုဆက်လက်တင်ဆက်ပေးသွားမှာပါ။ဒါကြောင့်ပရိသတ်ကြီးအားစောင့်မျှော်အားပေးနားဆက်မအောင်လို့ပြောကြရင်အားလုံးနှုတ်ဆက်ခဲ့ပါရင်နောက်ရက်ဒီမှာပြန်လည်ဆုံတွေ့ကြပါမယ်။